ဘာလမနုကပွန်ကြည်ကြောလေသမကျမပောင်းခွေညမေကောတန်ကောတနောင်းနဲ့ဆွက်ကေအာမောကြတဲ့ကြည်ကြောကောတော်တုံးတော်တဲ့ဖုံမဲကလိုင်းဘာသောတော့ကေအာမောပြောကြတော်တဲ့ကောတန်မေတော်ရန်ဧတိဘနုကထောတော်နမနုကပွန်ကြည်ကြောကောလောအစံတဲ့ကောပွေလင်းရုပ်ပမကေတိဘုရဝတ္တမနောဝိတန္တထိုင်နေသုနောပမလကြည်ကြောကောလောရောဧတိရဇဂပရင်ဒေနေတိအကြည်ကြောကောဘုရကသမဏေတိဝိသုတလေအလောင်းဟောသမဏေတေနေနိတေတိအလောင်းပုညေနိကတေယေသမဏေတိဝိတေနေနိဟောတံကမလိုင်းတေတိတနောနေဝမေကေပတဝေကေကောကအလောင်းသံထိုက်ကြိုက်တံပုညေနိဟောဘဝကျရံသောကောသောမေခြိုင်းကမလိုင်းကံတံတနောနဲ့ဝတ်မေကေကလွန်ပသွေးလော်ကလေးအလောင်းကျွမ်းထိုက်ခရိုက်တောင်းပုံမလုံးနဲ့ပသွေးလော်တဲ့နေကောက်စောညိတို့တည်းပသွေးလော်ကောက်စောပုံမေကလိုင်းညိကိုជីကရောဟမ်လော်ဧဗမနောမူပတ်ជីကရောကေဟမ်ရာတိဒေဝေဘုဒ္ဓဆင်းပွဲဥပ္ပကရဏိပုညံနိပုညံနိယုံဘုရားကျရန်တော်ကောက်စောမေချဲကုံလိုင်းကိုဒေဝေဘုသောစံဘောဘောနဲ့အံကြောက်ဟဝိုင်ကွန်းတွေတောင်းကံလေဥပကရဏိဇန်မလေးစပတ်ကဥပကံမလေးဇန်ကဖောတဲ့လင်းလင်းဘုရမနုတော်တွေတောင်းလေကောက်စောတော့ကဖောအတော်တော်တွေတောင်းချောင်းလင်းလင်းဒါဒီမနုဆက်ဘုသောစံဘောဥပကရဏိပုညံနေမနုဆက်ဘုသောစံဘောဘောနဲ့အတော်တော်ဟဝိုင်မနေကံလေပုညံနိယံဘွားကျရံတော်ကောသောဇကဇကမေကလွန်လောနောကဥပက္ကရဏိဇန်မလေပတွေကဥပကံဂုံဥပကံပလွန်နေနိဟံဘန်ပွေလောကေလဟဝဲမနေကံလေညမောကုံကညမောပောနံတော်တော်ဟုတ်တုတ်ညေကောဘူးအေးဒီနုဟဝဲတို့တဲ့ကင်ကလွန်လောကောသောကင်ကောကလင်လောတန်နေတဲ့တော့ကဝဲနောလေအလေလေဇကဇကအာသံကတဲ့လောကေမန်နုတောင်မနေလေတလေဂျန်ကဖာနုကောသနောတို့တိဘောပေจิตောစေဘဥပကရဏိပုညံနေဘောပေจิตောစေဘမနအတောတော်မဟဝဲဟမဝဲကံလေပုညံနေဘုရားကျရံတော်ကောသောဇကဇကမေကလွန်လောနောဥပကရဏိဇန်လေဂျန်ကဖာတဲ့လင်းလင်းပြုပြမန်နေကုဏ္ဏကရတောမွေလေပန်ကုံသောဥတ္တညေကောဘူးညဟောတောမနေလေပန်ကုံသောဥတ္တဘူးတောင်းဒေဝတောင်းလေပန်ကုံသောဥတ္တဘူးခြေကအံ့ကြတတော်ဟဝိုင်ပေါင္ကေတလံအစွန်းတဲ့အံ့ကြတတော်တပွိုင်လုပ်နေပန်ရအိညော့သူကကြဝချောင်းဟဝိုင်တဲ့မဲအိတိတိကေအာတနောတိတေနိုင်တော့ကရအလယ်မွေးဝဲတေနိနိတေတိုင်အလယ်မွေးဝဲပုညံနိကံတိုင်တေနေကုံသောနောကလွန်လောထောက်မနောဘောဇရံတော်ကောသောမေချိုင်းတော်ကလွန်လောထောက်မနောဣတိနုကခွင့်ကုံတော်လငုံမောင်တော်ဘုရကဧကြရင်တုံးချင်ကျင်းတော်အောက်တယ်လေကဲကျင်းတော်မိနောပနောကျင်းတော်ဣတိကလုံးချဘုရကထမ်းတဲ့သူသည်စံကကလုံးတဲ့ဧကြလေကလုံးဖပ်စံကောတန်ကင်းဖပ်စံကောတန်ပြင်ကံရဲသူသည်ထမ်းကုံတော်ဘုတော်ဆန္နမောမော့ချက်ပြင်တော်ပလွန်တယ်လေညောင်းလေသမကျမရေနှမ်းဟမ်ချေကမ္မကမ္ရဟာလေကမ္ကလွန်လေကမ္အရင်ကဖဆန်ကလေးကမ္ဒီအိဒီလမနမန်ကန်လက်ကလင်ကောတမောင်တန်ထန်ကုန်တော့လွန်ပတူမန်ကျရန်ထောက်ကောစာထောက်ပန်းဆာစနဲဒုကထန်ကုန်တော့ကမ္ရတေတေဒုကွမ်းတေလေပုံမပေါ်ဟတ်ညီဆဲအိဒီကောမောင်တန်ထမောင်ဆန်လေကုန်တော့ကိမွင်ကိချေညာကိကမ္ရကုန်တော့အာမောဒုကချတ်ပုံမလုံးကရတိကရောဘလာရတိเยธมวจนโตวิเมลุกุจองอังเกสะเถตอยู่สุภิตระงกะเนลุกิอัสสะยองะตวรุจันโตจิกรไทสะเยปองเกตละตันบะละระติโลกิปะโดดังไลโลกะปุณโณအေကေသေသေတောယေနေကောလမင်းကလောင်တရောအကေသေကိုချုံတေတေမေအတောဝိမေလိုတမေကြကြရနုကောကလိုက်လငင်းကလော့ခတံဂျွန်သူ
ยิงสมุ่งกีดาวยะถาบวตบตาจังเรเมสมุ่งกีดาวกำระพระไหลโลกะปุญโญขุยหตอมสมุ่งกีดาวอมัยตุยนูยะตอสังกะติกลิ้งรองนะสมุ่งกีดาวนอเอตมงตรองไหนก็ตรองอกัสสะเอสมุ่งกีดาวเมเอตาวนะก็ตรองอกัสสะก็ติญะยอกระจัจจะนูก็เมก็ต้องก็และคลัชเมก็ต้องก็မောဒရဝဇဂန်တို့ယောတာဆိုင်ကတိအစ္စမွင့်ကေတောကတိသောဘေတမေတောလုံငါသံတရကနေပရောကဟကုံစမုံစနောင်းနေသောတ္တသံကမ္လံကောအဇဖောခောလည်းရေအတ္တရုဇံတောအချွန်ချိုင်တောဘုမေလွန်တံကလင်းရောငဲ့တိအတ္တကေတောမတ်တိမေတံကမွနောင်းနေသောတ္တဘဝိဘဝလောစမွင့်ကေတောရံတိတိပနောကလေရေရောင်နှုံမောင်လုံအစံတော်တောက်ကဆက်တိတိလေရေရောင်စမွင့်ကြည်တောက်တော့ညောင်ရရန်ချိုင်းလူကညောင်ရလေရေကလိုင်းလူကအဲလေရေလုံအစံကမ္ဘာညံတန်တိဝဲဆွေလဲသောဘုနုသောထုပရိစ္ဆာဘကေလူသဘေမုချာရိနောလောကေချံကေနဲ့အတ္တရုဇတောတန်သေးဝဲဥပမေသဘောတုံးတောင်းကြောင့်ရစမွင့်ကြည်တော့မတိုင်းချဲပြတော့ကလည်းတူစမွန်းနောင်နဲ့ဆက်ကကံရဲစွိုင်းနဲ့စံဘနောယုံတိုင်းပွင့်တော့ကုန်းကောက်ထောစွိုင်းနဲ့မေပြုပြုကုန်တော့သူစွန်ထူပရိစ္ဆဘကေလို့ယင်ကြီးမတိုင်းပွင့်တော့ကုန်းကောက်ထောစွတ်ထေကုန်စောဘေတမေတော်လုံးကစမုချဲရီနုလတောနုကောညိမေစိစပန်ပွန်ထံကောရောကုံလံကိုခြံကိနေနေကောသောခြံကေဘုမေစလဘဝကောတန်ကောအတ္တရုဇံသောပတောရိုင်းချိုင်သောဘုမေလုနံသောတောညရေစိတ်ကောကမ္မရံယေမောတောပရောလိုင်လောကပွင့်သောပလွန်တလေပေါင္ကေမေတိုင်ပွင့်သောကုံကောက်သောသောထေကောလျောင်းစင်စရအတောင်ကြိုက်အတောင်ထော်အတောင်ဆန်းဘုံမဲ့လွန်သွေးသည်တက္ကနကိမင်းမောတော်တုံးထော်ဆွေလက်ဘုံမဲ့တရဲအင်းဒီတက္ကနကိတုံးထော်ဆွေလက်ဘုံမဲ့တရဲတို့မှဒေနေဝထုချက်ောက်ချက်ောက်ဘုံမဲ့ဘဘောကစက်ချက်ောက်ချက်ောက်ပိုင်းခရန်ကိကောဆောချက်ောက်ချက်ောက်တို့သည်ကောတောတန်တဲ့ဘသူချရံထော်ကောက်စောရဲအေပောင်းကိမဲ့ကောတောတန်မဲ့ဘသူချရံတော်ကောက်စောကောသောဘေမုချရိနုအတောင်းလူကညေမစိစပန်ပွန်ဟံကရောလုံအစံကမ္လံကအတ္တရူဇံတောပုသွေတိညေတော့ရိုင်းချိုင်တော့ရံပုသွေတိလုံပြောတော့ရံဒီပတ်တဲ့လုံပြောလူကအတောင်းညေမစိစပန်ကမုလုံပြောပလာရတိလုံပြောနိုင်ကထောချဲကေဘောမစလဘောကောတန်ကိုတို့တိလူလူမစိုက်ပွန်တယ်မညဟမရဒီရေပုံးကေမုတိဖိုက်ကလိုပြေအင်္ဂလိကံအဲ့ဒီကြီးကူချကြပေါ်ပတ်ဆန်ကြဖောက်ဖို့ဘောမဲ့ကလို့ပြေကလေးကဖောက်ပေါ်ထန်ကြတော့ကြောက်ကြောက်အော့အန်ကမ်တို့ဒီဥခွန်ကောတော့တန်အရအဲ့ဖောဘောမဲ့တော်နိုးဘောမဲ့ကလို့ပြေကလေးကဖောဘောမဲ့တဲ့ဝတ်ခိုင်းကလေးကအဲ့ဖောကျွန်တော်ကတိကောက်ညီဟိကိကောင်းတော့တန်ကြရတယ်လင်းပဒေပဒတ်တော်နိုးညာအဲ့ဒီပွင့်တဲ့ညမလိုက်ပကုံမကင်းလို့ပေါ့နံကြော်တော်တို့ဒီတဲ့နေကုံစောမုံမဟုတ်ကိုကလုံးဥပောင်ကလုံးနဲ့အဲ့ဒီဥကိုကလုံးပောင်ကလုံးတဲ့ပွေတော့အဲ့တဲ့နေကုံစောကိုကလုံးကပေါ့နံကြော်တော်ဇကဇကကလေးလေးမုံငုံမခွင့်ကြီးကြောက်ခွင့်တဲ့အတေအလေးလေးတဲ့အတိုင်းလုံးနဲ့ကုနကရယေရေဘောကေမိုဆစ်ဖန်ပေါ့နံကြော်တော်တို့ဒီအဘိရောလိုင်းလိုကတ်ညီမဆစ်ဖန်ပေါ့နံကြော်တော်ကဒီပေါင်းကေမတိုင်းပေါ့နံကုံကထောစောထေကောနေဘောမေဆလဘောကောတန်တို့တိရိုင်းချိုင်ပြတော့လိုင်လူကဲ့တော့နောမတော့တို့တိဥပမေမောဆိုင်ပလွန်ကိုတိယေထဘောမေကိုထနေယောဝီจุမေလေးသတ္တကတုသံလုံးနိနုဇပောရတောအဘိတောဘောစောဝေစုထရောယေထဘောမူရဘုမေမေတောတောညုံရဆိုင်လောကောပလွန်တရောဝိจุမလေးတမနုကောခြေပလေးမပိုက်တောသတ္တကတုတမနုကောမောတရဝဟေကကလောထနဲ့လောင်းရထနဲ့လောင်းတမနုကောမောတရဟေကကလောမေကိုယင်ပရော
နေနွန်ကျဲတဲ့တမဲသောကလေးကံဝေစုန်တရွန်ကျအဟန်တော့ကလေးကံထလောင်းတဲ့တမဲလှန်းဝေစုန်တရဟန်တော့ကလေးကဖိဘောဆောင်ဘောမဲလွန်ကဲပါရိတော့ကူဖြစ်သွေပါရိတော့ပြတ်ကတိုက်ပွင့်တော်ရန်မြင့်ညမဟာမရတိမောတော်ကလုထမလို့အဲ့မောတော်ကတိထောက်ကထောက်ထောက်ကထောက်ကလုံးထောက်ပြန်ကဲ့ဘူးအေခုံမတော်ကလူတန်မကြီးကတိချိပလီကလေးဖိုက်ပရောကတိကလကူတိတွတ်တွတ်မုံစင်းတယ်အေဘရောဗမ်ကျနောကတိဒေတာတော်ကလဲကလည်းအေဘရောကျနောတာတော်ကလဲလို့တိဘရောကျနောကလကူခြင်းနေတိဟနာတော်ဟလောက်နဲ့ငလေးကကေတော်ဟနာတော်ပွင့်အမောက်မတိကကေတော်ဒိုင်ချေကောနော့ကလိုင်းတန်ကလိုင်းတန်တော်တဲ့ဒိုင်ချေကောတန်ကလိုင်းတန်ကလိုင်းတန်တော်တဲ့ပေါ်ညကောအရံညာအဲ့နေတော့စိတ်တော့ကံတယ်ဧဝံသောစနေသံဘနုသံမေသံဘုဒ္ဓဇဝေကမောချရတိကောဏတပောင်းကျထနေဟောပန္တိတောဧဝံတတဥပမသမမေတောတာညရေစိတ်ကိုကံတယ်သောစနေသံဘနုတိမေတပွင့်တော်ကုံကောက်ကရဉ္ဇံမကောက်ကေသံတဘုဒ္ဓမေဉ္ဇံပေါ်နေတော်တဲ့မနုံကောဉဏ်ပညာမကြီးကလားသမသံဘုဒ္ဓေသဝေကောယင်ကွန်းကြိတ်ကရောမေတ္တာအရောယကောမွန်ချရိုဟောညိမေစေစပန်တောင်းလို့ညိမေစေစပန်ကောပွန်ကြဝထနေဟောဟောလို့ဟောသစွန်တကံကမ္လန်တိကနတပတ္တကေကလာပတိုက်ကိမန္တံမွန်ညိဟောနတိဣရေပေါင်းကေမောတောင်းပေါင်းကေသောတပွန်ကွန်းကြိတ်ကရောမေတ္တာအရောအိဆိုင်နောကတိအနုကောညေတတကယ်လငောစိတ်ခပ်ပေါ်တိုင်တိုင်ပွင့်ပွင့်မှန်တို့ဒီထောမချရလုံကောင်းဆောင်ကတောချနေသနမလိုက်လေတို့ဒီအတောင်းညုကညီမေစစ်ပန်ကတိညေတတိုင်ပွင့်တာထောဟုတ်ပစွန်ဆိုင်တယ်မူရတိအဂျုနေရေဆက်ဆက်ခြေဝဲဝန်နေနေကျဆုတ်ခေနေကျဇဝေဖူကေပရပြုနောက်ပစ်ကျဆကေဗမုတ္တတောသောယင်ញင်မဲ့ပတောကျန်းသောကုသောမကောတန်ကောဘုကေပရောပြုနှောင်းပောနှံကြောရောจกจกမကောတန်ကောယင်မဲ့ပတောကောကောသောတူဤကုနုကจกจกပတောလောကျန်းသောကုသောကုနုจกจกကောလောတန်ကရဣဒိနေကုသောจกจกနောကလတဲ့ကလင်ကောဖောကကောတဲ့တဲ့လှိုင်းဟဝဲကပွေးတယ်အဲ့တော့ကဟဝဲပွေတော်တော်တဲ့ကတဲ့ဟဝဲလာတော်တော်တော်အယူနဲ့အရက်လေးကလုံးရေဆက်ဆန်ကြည့်ဝဲတဝီးဝေရက်လေးကလိုင်းတို့ဝန်းနေနေကြရုံဆက်ကြဆောင်းကလေးချက်တန်းချက်ကြည့်ကိုတိုင်းချိုင်းတို့စောက်ခေးနေကြတဆိုင်ကြအဆိုင်ကရအောဆောင်ကလေးတဲ့တိုက်ပွင့်ကပွေနို့ဘိကျေစကေပမုတေတော့ဘိကျေစကေဘရောကဝဲပလိုက်တဲ့စကေကြဘရောကမွင်းတိန်ဖို့တဲ့ကံလေးပမုတေတော့ဘရောကအာတမတာရံကနဘူကျွတ်တော်ချရတဲ့တွေ့တယ်မလွန်တော်တဲ့ကေအကတော်တော်ပြုတ်ကဒင်ခိုးတဲ့မန်မနုကဒီကရထိုင်းဆန်ရှိလို့ပုံတော်ခွန်ကရတမုံကုန်မခွင့်ဒီပြပနဲ့အိုက်ခိုင်တော့ပြမကျရင်တော်လာမနုကပေါင်ကြီးကရတဲ့ဒီဟမ်ကတော်လာမနုကပေါင်ကြီးကရလငိုးပုံမရေစိတ်တယ်ကေတို့ဒီကရင်ပတမ်ကြီးကရဩဇရိယံဘွန်တေအဘုတောင်းဘွန်တေရေဝဲဩထုကျယံဘွန်တေမွေကေရောရဟနေယောယေဝမောတနုယေဝမံဖုကုတောဟွန်တိယေတောလပန်ဩချရယံဇံအမ္သောတောဘုမေလွန်တကြိုင်ဟွန်တိယေတောလမနုကပန်ကြီးကရောမေပရောအဘူတောဟုကင်းတောမလိကဇံကေကင်းတောကမ္ရကြိုင်ဟွန်တိယေတောလပန်ရဟဏေရောက်တဲ့မဲ့တော်ကွန်ကျောင်းရဟဏေမွဲကြရောယင်စေတိမနှုံယမှုမွဲကြရဲ့နောဩထုကျပေါ်နှံကြောရလေကလချန်ကလိုင်းတာဘုမလုံးနဲ့ကြိုက်မဟောထနုကျပေါ်နှံကြောရကလေချန်ကလိုင်းတာဘုမလုံးနဲ့မဟာဘုကိုကြောရကျစင်ကျောကလေချန်ကလိုင်းတာဘုမလုံးနဲ့ကြိုက်ယေတနာပွန်ကြီးကရောစေတိမောမနှုံယမှုမွဲကြရဲ့နောတိုက်ပွင့်ကကုန်းကပေါ်နိုင်ကြရတ်ပမေကလိုင်းဝင်းဟမ်ကြည့်ကြောတဒိကြည့်ကြောလင်းမန်ကိဝေဩထုပဏကေမောကေရရဟနေယောကိဝေမောထေနုကိဝေမဖုကုဣတိယေအကေညံအေအကေနောကတမအမတ်ဧတိယေမနိမဧကေဗမလာပောဟံကရရမွေကြေစိတိနနိမ့်လိုင်းလာရညမှန်ဗမနော
သတ္တံဘုန်တိစတ္တဇောစံတော်ဟောရုံညောစံကောင်းပန်နေဝေတုရူပယောစံတော်ဘုန်တိရေတော်လက်မနုကဘုန်ကြီးကောရုံညောစံတေတံကထောကိုစတ္တံသဟောစံတော်ကျွမ်းမနုမောကောတံထောကမနုမောအယိုင်မောကောတံတို့ဒီကောင်းပန်နေဝေတုရူပစံရူပယောစံတော်ထောတမနုပလိုင်းကောသည်ສົນເສຂາມົວລະຈາຍເດດບລັງຈິກະຈາກໍອໍທີຂາອິດອງເອກເທນອງເນຕອງນໍທີດໍວິດມວຍເອກເຍມະໄດມຸເອກເອອິດອງດຣອງເອປໍນັງກະຣອດກໍອໍທີດໍດັນນຸມຕາຕະຣະອິດອງເທນອງຫອນປໍນັງກະຣອດກຸມນັງກະນໍທີດໍມົວລົງໂຕກະແນເວເທມໍປະດໍອໍຈາຍຢູ່ກໍລໍແນຍີສິທີເຍມະပွန်ထံကြောရစသိနုမောင်အဲ့လိုင်လိုင်ကောကောပွန်ကြောနိုဟမ်ချီအတ်ပွန်ကောပွန်ကြောစင်ဘူးဦးစိဖမ်ဘူးချက်ကေကောမောကြည့်ကြောဟမ်တွန်ကြံကောအေးတောင်အေးကေထနောစေတေရေနုံအဂိနေဥတကိနေရေကျူဟောကြောင်းရေဟောအောပွားရေဟောတေရေတေဟောအေးကေယေမနိမုအေးကေတွန်ကြံအေးတောင်သေနောဧဘောဏံကြောရစေတိမနုမတမံကောအကိနေကုံကဗမောသံသေရဏံကြွန့်ချက်ချုံတော်ရံဥဒေကိနေကုံကတိုက်ကလေးဇသေရဏံကြွန့်ချက်သုံးတော်ရံရေကျူဟောကုံကသမုံကုံလိုင်းကံလေးသံသေရဏံကြွန့်ချက်ချုံတော်ရံကြောရိဟောကုံကကုံလော့ကုံလိုင်းကံလေးသံသေရဏံကြွန့်ချက်ချုံတော်ရံဩဘောယေယေဟောတေကုစနိုင်ချန်ကောကုံကြတ်တေယတိဟောမင်းကုန်မဲတန်းရှင်အကမကုံလန်ကလေးကုံကကုန်မဲတန်းရှင်အကမကုံလန်ကလေးစံတရံကျွန်ချက်ချုံတော်ရံယေအမတ်အဘောနံကြောရစသိမဲဘကုံမကိန်းတော်လုံအဆုံးကုံလန်ကတိချက်ချုံမောင်ကုံကပမောဒိုင်းစမုံတို့ပလောထလိုက်တို့ချက်ချုံမောင်ကုံကကုန်ကြတဲ့စနေချမ်းတော်ရမဲတော်ရံဂရတိကြီးကောဧပန်ဟံကြောရတိကပန်ဟံကြောရတိจิตဥစင်းဘူးတည်းသောတကောဣမေနိအကေထေနေနိအသေထေရဏနိအကိနေဥဒကိနေရေကျူဟောအကြောင်းရေဟောအဘောယေဟောတေယေတေဟောအကေယေမနိမုအကေသတ္တတေမနုမနုအဘောဣမေနိထေနေနိဟောပန်ဟံကြောရကမ္လံကောအကိနေကုံကောပမုတ်ကလေအသေထေရဏနိဇောဟေချက်ချုံတော်ရံဥဒကိနေကုံကောက်တိုက်ကလေးအစံသေရဏနိကျွန်းနေချက်ချုံတယ်ရေကျူဝကုံကောက်သမုံကုံနိုင်ကုံနေအစံသေရဏနိကျွန်းနေချက်ချုံတယ်ကျောင်းရေဝကုံကောက်ပလောတလိုက်ကုံလိုက်ကလေးအစံသေရဏနိကျွန်းနေချက်ချုံတယ်ဩဘယောတမေကုကုစနဲ့ဂျန်ကောက်လွန်ကြတဲ့တေဟောကုံကောက်ကုံကြတဲ့မဲ့တန်ရှင်းအကမိုက်ကလေးအစံသေရဏနိကျွန်းနေချက်ချုံရယ်ယေအကဲဧဒေမလုံးသောတိနေသောပောပရကဲနောတိကုံကဒိုက်ကုံကသမုံကုံကအမောတေကောကုံကကုံကြံထိုင်ကောစနိုင်ချံကကလုံးကြတေကောလေဘုချက်ချုံအော့ဘူးညဟာဧသောတနောဧကရောကတိခေါ်အရညဟာမုရတိသောထေတေနောဆွေလန်ထေနောဟောရထေနောဥဒပတ်ထေနောသုံးတထေနောကြံကဲထေနောပုံညံ့ထေနောကရမကောကေသောသုထေကရမကောကေသောဆွေလန်ကရမကောကေထဟောရောကရမကောကေထဥတ္တပတ်ကရမကောကေထသံတကရမကောကေထကျင့်ကေကရမကောကေထပောညေဧကရဟပောပရကဲနောတိတောကရจิตจิตဟောရံနောจิตကရထိုင်းဆန့်ရှိဧဗမနောကဲ့ရတောဆိုင်တိဧကရဘုံจิตကောတိတောလမနုံကောပောจิตကရကောညကောလောဘောတရတိဘမနောရတိဝိထတန်ထင်းနေစုနောတိจิตကရကောလောဘောတရအေဒီအလံပံမုံကြုံကြဂရမကော့ကေထောစတ်ထေဆွဲလက်ဆဟောရောဥဒပစောတကျန်ကေပေါ်ညံမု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 ံဒီជីကောဆုံကလလောဒုကပလောအနောအလံပံမုံကြုံကြဂန္ဓမုံကြဖေကဝေစောထေထေနောဣတိအိအိကေစုတေကဝိသတန်ထေနေစုတေတိជីကောကောလောတုတ်ပရဣတိအဲဝိတ္တတန်ထိုင်နေအစုတော့ကကြည်ကြောကောကဟမွိုင်းတော့အိတ်ကဲအစုကကြည်ကြောကောကအဲအမတ်အိတ်ကဲကောတုတ်တုတ်ပဲအစုတန်အဲဗံကြည်ကြောကောကဟမွိုင်းတော့အိတ်ကဲတုတ်တုတ်
ဘေကဝေရမွန်တို့သောတေတနောသောတေကရမကိုကေထောသောတေဟမကေကောကတမွန်ကြညိတဲ့ဩကရံရမကိုကေထောသောတေဟုချက်ချုံးကောသမွန်ကမလော့ပမုတ်ได้เจကောဟမ်ကောပမလာရောတိဣန္ဒေဘေကဝေရောယေသဝေကောသောထုဟောတောယသောတေဟံတောတရကေတောသဗုဒ္ဓဣတောဘေသံဘေကဝေအရဟံသမ္မာသမ္ဗုဒ္ဓဝိဇေจรณะสมบุญโนสังเกตาลุกะวิฑุนุตระปริสัทธเมสระทิสุทธันเทวะมนุสนังพุทโธเบกเวตอิตังวุจันโตเบกเวสุทเถเตโนภิกขุยลุงมวยตออิเถปโรสัสสนะวุอรยะสะวะกะยิงกวนโอจัจเมตอรวะกงสุทโธยิงเมลียงสังสระอตาจัจโถสังเมปรหาวตอตตตระเอติเยมอดอจิกรังปัจจิกรวะเมตอป้องเกอร่อยเมปรวนอติอตาจัจอตาถอตาแซงนอลิยงซึงสไรเนกอทอสุทเถจิจิตมันอะเรอีนี้เอตไดปอยกอทอสุทเถบมนอตติตะนังเกตอสันติตังกอตละมนุงกอปัจจิกรวะเมปรวปูถุยหันสะเบญุตัญญาอรัตตะเมญญานအစံကုမ္လံကလေးသောတေဟတောပတ္တလယံပတ္တရံသုဘေညုတဉ္ဇံညဟမကသောနမနုကောပွန်ကြီးကရောပွင့်တော့ပွန်တော်ဇတ်မနေကံလေးရင်တိုင်းကသုဘေညုဉ္ဇံလုံအစံကညတိုင်းကမန်အော်နုညတိုင်းကထောဆောရှိအပေါ်နုနံတော်ဆိုင်တော့ဧဘရောလတပုထိဉ္ဇံကြီးကရောမေကလောကလံရင်တိုင်းကကသောတေဟတောလယံပတ္တကိတတပွင့်ပွိုင်းနံအဲ့ဒီကြည်ကောကတိုင်ထော်လုံအစားဖမ်းတယ်မတမ်းကြီးရဟန်းတိုင်ထော်ဆိုရှေပေါ်နမ်နမ်ကြီးရဟန်းကစွက်ကေတော်ဆလိုက်ဖမ်းမှာပရောချက်ကြီးတော်မူဝဘူးအဲ့ဘုံတော့တည်းအတောင်းထော်ဘုထိညာကြည်ကောမဲ့အလောက်ကဲကလေးညတော်ပတိုင်သူဒီထော်ဆွထေညတော်လေတဲ့ကြွင်ပေါ်ညတော်နုံတော်တို့မူပန့်ကေပတိုင်ဆိုင်တော်ရောအလင်မှန်ကျုပ်ကဲတော်အောမင်းတလမနုကပွန်ကြည့်ကောကောကြပတော်ကဥမဲရုပ်နံပါတ်ကိုနေမစုံတကဲတော့ဒိခဲဆိုရှိအနိုးကြည့်ကောကောအစ်ပံကြည့်ကောကောတော့ဒိခဲဆိုရှိကောအတော်ရုပ်နံပါတ်ပြကဲကိုနေမစုံတကဲတော့ဘမတတော်မဟာတိုင်တမ်တမ်ကိုယောခရချင်းညတ်လို့လို့ဒီအေပောက်ကဲကောအတော်ထော်ကြည့်ကောလေလေရင်ပတဲ့မန်နိုးတို့ဒီကြည့်ကောကောကြပတော်တော့ထော်ဟတ်ပစွန်ဆိုင်အဝိဇ္ဇေတောနဥပတ္တံသံဃရကောဟောနုဟောမစွန်တကဲနောတွေ့သည်ရုပ်နံပါပကံခွန်နဲ့မစွန်တကဲနောအတောတော်ကလုံနုကြိကရောကောဖုံနောအေထောဟောမစွန်တကဲကိုညကိုခောက်ရှေသမုတရေဆောရှိမေတော်ရံအေသမုတရေဆောရှိကလေအတိုင်းကြိကရောကောကြောကတော်လောကအလေးလေးချက်ကောဘမ္ထောဟောဘမ္ထောဖောဘမ္ထောခွန်နဲ့မစွန်တကဲအတောတော်ကလုံကအလေးလေးချက်ကောချက်ကောနေကဝိပဿနာဉာဏ်ပဉ္စံကဂေချေဉာဏ်ကိတမ်တမ်နုတောဆိုင်ကတိအပောင်းဂေချေဉာဏ်ကိတိုင်းတော်ကြည်ကရောကောလောကတိအောအတောထောကြည်ကရောကောလောထောသမှုတရေဆောရှိဟံလေတမ်တမ်နုကပတိုင်ရတို့ဒီလတောဒေကံဆောရှိသမှုတရေဆောရှိပပရကံတော်ပတောလက္ခဏဉာဏ်ပပရကံအနိစ္စဒိက္ခအနတ္တကလင်ကလင်ကဝေတို့ဒီပတ္တမ်နုကသုံးမေစနေဉာဏ်တို့အမောဝိပဿနာရံပတ္တမ္နုသုမေသနေဉ္ဇံတို့တိပုယမောလဝိပဿနာအချက်ကချက်အချောင်းကချောင်းတို့တိအိနုကောတိပုကလဥဒိယဖယိဉ္ဇံနုအိနုကောတိပုကလဖင်္ဂေဉ္ဇံနုအိနုကောတိပုကလအလမင်းဉ္ဇံจิตတကဝိပဿနာဉ္ဇံจิตတကအချောင်းကချောင်းနုသောဆိုင်ကတိအေပောင်းကေပံကြကောမုဒေတောက်လဟလာရောဘရောလေဝိပဿနာဉာဏ်တဲ့ယရချင်းဉာဏ်ကိနိဗ္ဗာန်မူဝဲတယ်တောင်းအပေါင်းကိသဘောသောတပွန်တမ်တမ်ညတောင်းဆိုင်ကတိဘောဓမမယုတောင်းအပေါင်းကိသောတပွန်တွေ့တဲ့အပေါင်းကိကတိအောသောတောနမနုကပွန်ကြည့်ကြောကောနောနောတမ်မုံစုနိဗ္ဗာန်ဟောမေကေကနုမနောတမ်တမ်လို့ဆိုသဆိုင်နိဗ္ဗာန်ယရကိပတ်အရမန်တိအပေါင်းကိကောကေအလောကေဤတို့ထေဆောစီယလတော်ဒီညောင်ရကေလောက်ကေတိုင်းကေအိနိဗ္ဗာန်ကိုပလွန်ပွမ်းမဲ့လူဝိပရံပတ္တသဟောဝိပဿနာဉာဏ်ကိုညကုခောက်ရှေလူကိမေကေဆိုရှိယအဲ့ဒီပွမ်းမဲ့အလောက်ကေအဲ၌ကမေဉာဏ်ကိုတိညကုခောက်ရှေအလောက်ကေလူကုတော
မေကေဆိုရှိဘုနကရလောကိမေကေဆိုရှိကဘွားမေလူဝိပရမတ္တဆောဝိပဿနာဉာဏ်နုယရလောကေအမေဉဏ်တောသောတပောနုတေလောကေသံတပောမေဉဏ်ကြောင့်ညီကိုခေါရှိလူကုတောမေကေဆိုရှိယတောပောကိစကတေကေနေကေလာဆွန်တိဧတမေဉဏ်ပောရကာချံကချံကောအလောကေနုဧဘောမေအလောကေဘုံကောလည်းညီကိုခေါရှိလူကုတောမေကေဆိုရှိရေနိဗ္ဗာန်ကိုညီကိုခေါရှိနိရောဓေဆိုရှိကဲဧတိုင်းသောတလမနုကောပဉ္စီကရောမေကောကြပတောကောပုဒ္ဒတကိလငုံအန္တနေပဉ္စံတို့သည်ယရချင်းဉဏ်အနိဗ္ဗာန်ချစ်ချေတံသည်အတောဖုထိဉဏ်ဇိကရောကတိဧကန္တပတ္တေသခေါမောရေဧဝမေလေယံပတ္တေအတောကြိုက်ဧဗမ္နောကညေကောခါရှိသောထေချစ်ချေလေယံပတ္တေအချင်းဉဏ်လေယံပတ္တေအကြိုက်ပြက်ကအတောထောဇိကရောကလေလေရင်ပတိုင်းအပွင့်ပွင့်ကမ္မနာအောထောကြီးကရောနောခြေကကြပ်ငောနောကလုံးတမ်းတမ်းဒီကဲတမ်းတမ်းလို့ဆိုနိဗ္ဗာန်ကိုခြေကကြပ်ခွင်ငောနောရရကလုံးမကဲဒီစွတ်ညေမနုံကမဲပကြပရမောကောသောကခောကိုခြေညာကိနိဗ္ဗာန်မန်ပရမကနိဗ္ဗာန်မန်အကြပ်တတော်ပေါင်းကေရောမန်မနုဆုကိုအိခွင်ကောကိခြေကိညာကိကိပတိုင်းကိမန်နနူအိကလကောတေအောသောလမနုကပေါင်းကြည့်တော့ကိုကြပတော်လောအေထောနောတဲ့နှင်းစပဲဝဲဗမ္နောနောအတံဗုဒ္ဓဉဏ်ကြည့်တော့ကလောက်ခွန်းခရင်တိုင်အတူဒီတိုက်ပွင့်ကထောစွတ်ထဲအလောက်ကမဲပြခြင်းမကော့ကထောစွတ်ထဲရောမကော့ကထောစွတ်ထဲကအတိုက်ပွင့်လင်းတဲ့ဘုကိကလင်းကလွန်ကောစောမန်ကကောတန်မန်ကမင်းစောမန်ကမောထောမန်အစမ်းနောသောသောလုံအောင်သောနောယရပုဒ္ဒညမဏကိကလုံမန်ကကလုံနူလာရတိကလုံနူကသောသတ်ထေနရဲအောသတ်ထေမောယခရဟုမူဝမကေတိဗမလောလေကောသောလောလေကလုံမန်ဥသိံဘုသောသတ်ထေနုံတူတိကရပ်တတဟောတတဟနိုင်လောတတပွေကလုံသူချတဲ့ပုပတိချရံသောကောသောပွေကတနုအညာတိုက်ပွင့်ကသောသတ်ထေမကေတတဗမလောသောသတ်ထေမောတိတောင်မန်ဘုမတောနဲဘုရားဣဒ္ဓနိုင်တော့တည်းဘံကမန္တိသောလတဘုံကိတိုက်ပွင့်ရာကတော့သောသထေကလေးဣဒ္ဓနိုင်တော့နုံကံကြည့်တော့ဤကောကောကြပတော့တော့ဘမန္တိသောရအလောက်ကဲဒီမန္တိသောလတော့ကနုကဝဲတွေးတွေးကလင်းတဲ့မုပ္ပညေကိကာတန်ဘုံကမုပ္ပညေကိကင်းကလုံးတော့ကောသောဘမလတော့တညေကိအလောက်ကဲဘမလတော့တဲ့လင်းမှန်သည်အဲ့ဒီဘုရောကဝဲမဝဲခင်ဗျတော့အတော်တမဟဝဲဣဘဝါထမရကျိုးဧတိဘရောကတိညေတောတိကုန်တံကုန်ကွန်းကလေးပတွေကြရန်သောကောသောသမုံကလေးပတွေကြရန်သောကောသောကောကလင်တန်ဧကောကလင်မန်တန်ဧဗမ္နောတောတိဇပ်မုံငို့မောခွိနေဧညေတောပရိုင်းပကန်တောတိကလင်ကောမန်တန်ပတွေမန်ကြရန်သောကောသောကောမန်တန်ဟမ်ရဲတောကလထာချိကရောကောစပယ်မဧလကောတိဇပ်မုံငို့မောခွိခောကောမန်တန်ကလင်ရောင်ခနိုင်လောက်ဒိုက်ပွိုင်းတောလင်ရောင်နဟုတ်တိုင်းပွင့်တယ်ပွင့်တော့ညမလန်ကဲတိုင်းပွင့်လို့လေကောအဲ့ဒီရန်သမောအဲ့စိနောတော့တည်းညတော့အကျိုးချွချတ်ပလတ်ကွန်တန်ကွန်ကွန်ဒီကျိုးဒါညတော့မုတ်ရောမောင်ရောမုတ်တိုင်းပွင့်တော့တည်းကျိုးသည်ကဲလိုက်ကောတည်းညတော့ချိန်ညာတယ်မုတ်တော့တည်းအော်တန်ပွင့်တော့မေကေကေတိုင်းဆိုင်နောမေကေကေတိုင်းတော့နောဟောင်ပုံနောအဲ့ဒီတိုင်းဆိုင်ကတိုင်းတော့နောတည်းရောမောင်တည်းပွင့်ကေတိုင်းပွင့်အေးပုံနောတည်းခါရန်ဒီတင်ရတော့လိုက်လို့မနေဥရကတဲ့ညတော့ဒီရန်ပေါင်းကေမောကလင်းဆော့တိုင်ဆိုင်နုကလင်းဆော့တိုင်တောင်းတော့တဲ့အေးပေါင်းကေဆော့တိုင်ဆိုင်ဆော့တိုင်တော့ကငုံမဲမကြည့်တဲ့ကိကိတန်ညိကလိုက်လို့မနေပုံတော့အဲ့လန်ကတိအလောင်းမှန်သေးစောလို့တော့လေအတော့တော့ဟောပိုင်းနေဝဝိုင်းတည်းတော့မုံငုံမောခွင့်တယ်အလောင်းကေလောင်းတိုင်တောင်းတော့တည်းတည်းဆော့ဟောတိုင်တော့လေကလင်းတို့ဒဲကွမ်းတော့အဲ့ဒီမိကေဆော့တိုင်တောင်းတော့တည်းတန်းတဲ့တို့ဒဲကွမ်းတည်းကျမောနာကလကွေစာတိုက်တော့တဲ့ဦးဝနောကောင်ကဲမဂမုတ်လာညမဂမုတ်တိုင်တော့ကျွန်တော်တဲ့ဦးကောင်ကဲထားချောပလော့တဲ့ခေါ်တဲ့ကဲအေးဒီကောင်ကဲမလိုင်းမဂမုတ်ကလေးကောင်ကောင်ကဲတိုင်တော့ကတဲ့အေးခွင်ကကျိုးဝဖိုက်တဲ့ကျိုးဝဖိနေတဲ့ချေတဲ့တော်ဆိုင်တိုက်ကွန်ဆိုင်မူတော့မူအေးဒါနိုင်ကဲကလန်ကတဲ့ချေတဲ့ညတဲ့ပုံကတော့အော်ဦးဝနောကောင်စာဦးဝနွမ်တို့ဒီကဲချေညာကိတိုင်ဆိုင်တော့ရဲအဲ့လကောဒီချေညာကိတိုင်ဆိုင်ကောတို့ဒီဒိုင်နေဆိုင်ကောဟမ်ရာကျောအဲ့လကောဒီဂျပ်နှုံတို့ကဒင်ကွမ်းတော့
ဘရုတ်ကပိုင်ရန်ဒန်ကွန်းကလေးချေတယ်မနေချေကဟလိုင်လတို့ဒီယေမင်ပလိုင်ဘုမင်ပလိုင်ကိတ်နင်းမှုတော့မှန်ဘနောဦးကလင်းဆော့ဒိုက်တောအဲ့တဲ့တော့တွန်မင်ပလိုင်ကလေးမှုတော့အာဒိုက်ဆိုင်အေးကွန်ဆိုင်မတော်မှုဘူးခိုင်နင်းပမ္နောဟမ်ဘင်္ဂတော့တကယ်ပို့လေမိကိကောင်မအေးဒိုက်ဆိုင်ကဒိုက်တောင်းတော့တယ်အေးဒီဆော့ကပို့ကိုဟမ်မှန်ဘနောဟမ်အဲ့ဒီကောဝလော့နိုင်ကမဟကိတ်တော့ဒီဆော့အုပ်ကိုဟမ်ဒီကလန်ကတဲ့အလောင်းမတ်တဲ့ဆောလိုက်တော့ဘုနာချောက်တော့အဲ့ဒီအဲ့ဦးတိုင်တောင်းဦးကလေးကတိုင်ဆိုင်ဦးတော့ကမ်းတယ်မဟာကိနော်ဒိတန်ဘူးဘုဟာရောကျွန်တော်ကကောင်းပလောင်ကောင်းမမဟာကိတို့ဒီရောကျွန်တော်ကရန်မကတော့ဦးမကိတိုင်တို့တဲ့ကြောင်းပေါ်တဲ့ကဲပုံတော့ကလန်ကတဲ့ကြောင်းပေါ်နေတော့အဲမဟာကိဦးဆော့ဦးအဲ့ဒီအဲရုပ်ဆော့မဟာကိတဲ့ကောင်းပါကိညီအံပါကိလုံဆော့တဲ့အကောပွားကိညီနဲ့မတော်ဆိုင်တော့ခြေကအံ့ချပ်လငိမ့်လက်တဲ့လက်တဲ့တေဝတ်သူငိမ့်ဟံကောငုံမိုင်နဲ့လှဲ့လို့အဲ့ဒီညီကလန်ကတည်းကမှန်တယ်နဲ့ဒေကတိုက်တော့တော့တိုက်ဆိုင်ကျွန်တော်ဒီခြေကလငိမ့်တော့မူပကိကောဘာမတော့မှန်မူဟော့တို့တဲ့ကိကောတော့တဲ့မှန်စီစိနော်ဘုရားတဲ့ပုံတို့ချမ်းတော်ကောဆော့ကောတန်ကောဆန်းမနုံထန်ကြီးကရောတော့ဒီတိုက်တော့ကတိုက်ဆိုင်ပါတော့ရောက်မလို့ဟုတ်တိုက်ပွင့်ကြရပွင့်မေကေကေတိုက်တော့ကတိုက်ဆိုင်တော့ဒီကရပွင့်တော့မင်းရန်မုံလို့မင်းပလိုင်းလေကလင်းဆော့ပေါ်တော့တဲ့ငုံမင်းပလိုင်းကြောက်တော့တဲ့ပွင့်ကောတော့ဒီအဲ့ဒီပွင့်ကောတန်တော့အာယတော်ဆိုင်ကတိအဲ့တန်ဗမ္နောကတိရောကွန်တန်ကွန်ကွန်းတော့မှာကောခဲဟာပွင့်လေကောခဲကမ္ဟဲမှန်ဗမ္နောညကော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 ခဲမဟာရအဲ့တော်ဆိုင်ကတိကောဝကေကောတန်ကြီးအဲဆွန်လငိမ်းတော့ဟမ်ကညရရပေါင်ကေလောက်မကတန်မန်တော့ဆွန်လငိမ်းတော့မောကောင်းမန်ကဲကောင်းဟုတ်မန်သူတီအစ်တန်တော့တပ်တန်ညရတန်ဆွန်လငိမ်းဦးကေကောင်းနဲ့ကောင်းတယ်ကေတီအစ်တန်တော့ကောင်းကေကောင်းညိတယ်ညိတော့အတခုံကောတန်အလန်ကောတီဟနိုင်ကွန်တုံကွန်ကွန်ကြီးကောပလိုင်ပလိပ်ကတော့လာမနုံကောပွန်ကြီးကောညအကြောင်းပြင်ပတ်တော့တီဟနိုင်ညိကညိပမ်ညိကညိလောင်ကောတန်ပြင်ပတ်အော်ရဲဧတိဧလောင်မထေသောလနိကရဝဝတ္တမောလေဂေကောနတံပိနပတ်အာရဘူဇံတိုက်ဆိုင်ကလေးကံသူတိတိုက်တော့ကလေးကံအုံမုံဖဲချက်မန်အုံကလေးတောနာမနုံကပွန်ကြီးကရောတိနိုင်ကဟပယံဒေဝတာချက်တော့မဟာရတေကောလောတံကတိကြီးကရောတိုင်တန်တိုင်တန်သူတိကလောင်သူနာတော့ကပယံတောလာမနုံကပွန်ကြီးကရောတိကရံပတံကြီးကရောဧတောလာမနုံကပွန်ကြီးကရောဧတံဒိသံတံဒိတောတောကတိတံဥဒုနိဝဝတ်ကေကောနတံစိနောရံပရံတဝနိဝဝရကြာတံနိဝဝရကြာယေတောလပွန်ကြီးကရောကြောကရုဏေချန္တုတောဥဒုတုမကတိတံတံဒိသံဥဒုတံတံဒိတောဥဒုနောညီချဲကောကရင်ပတိမကတိကရောဗမ္နောဥဟာရောဟကောင်းတော်ဝတ်မုံတို့ဤတိဧတံဗမ္ကောဝါဝတ်ကေခဲဗမ္ကောပါရကနုံတို့အကောက်ကောက်ကောတိမလွန်တော်တိကုတ်ငဲ့တော်တိကောနတံဘုနုကေကောနတံအိဆိုင်ကောကရမလွန်တော်တိဘုနောဘန်ဥဝတ်ကံလေတံဗမ္နောဥကေကောနရဘန်ဥဝတ်ကံလေကေတံဗမ္နောဥကေကောနရဆုကောတိတမောင်းကကြီးကောအိဆိုင်ကောတို့တိကောနတံကမွတ်ကြန်ဟေအမေကလိုင်းဒီနီလိုလိုကောတန်ကနေဝဝတ်ကောတန်ကအေးကွဲဗမ္နောနဲသူဟာကကွဲရတဲ့ညဝဝတ်ကတိမလွန်တဲ့ကလိုင်းဘကုံမကီလောပွန်ဟန်ကောရောစကောက်ဒီပလတ်နေကဖူသည်ကကြပ်ပဲကြိုင်တဲ့ကလုံးကဲကဲဒီပန်တော်ဆိုင်ကောကံလေးဒီမလွန်တဲ့အေးကောက်ကလုံးလောတော်တိုင်းတို့တိုင်းတိုင်းတို့ဒီကလုံးလောတို့ဒီပွန်ဟန်ကောရောစကောက်အလောက်ကဲလောနော်ပွကီကောနာမန်တို့တော့မကောက်ဆောင်စင်းတယ်လို့ကြတဲ့အဲ့ဘနောကုတ်ငဲ့တော့ဒီကိကနာတဲ့ဣတိကုဏမဘောရဖိုင်နေသူတယ်တော့ဒီဘုံမကလိုင်းဒီလက်သက်စင်ကဲဟူမှုအနေကတော့ကတဲချက်တော့ဒီညတော့တော့လည်းမဆော့တဲ့ကအဲ့ဆော့ချက်ကောပလွန်ကလေးကျုပ်ကပြိုက်ကရိုက်ငယ်ကကျုပ်ကနိုင်ကဲချက်တော့ကလျံကိကရိုက်ကနိုင်အကပြောင်းတော့တရေကြီးကြေကောတော့တမလောင်တော့တိဖြောင်းနှံကွမ်းကြပ်တော့ကျူဝဆော့မို့တမ်တော့တကိဆော့ကလင်းရောင်းအကလည်းကုံတော့ချဲ့ညာတညတော့ရေညတော့ရာမအေးဘုံကောတော့တနုကတဲလှမ်းကြေကောအေးဒီကြိတ်လှမ်းလို့တဲ့တော့တိ
អីទីបលាក់នេះគឺសហមួរខោចាប់ទៅចាញ់ក៏រែនោះក៏តាត់នោះក្លោទូក៏ចាប់ហោអីតោអេណៃណោញីតោយេយ៉ាយទៅទីមឡនតោទីញីតោបកុំបកេប៉ុនក្រោអីទីកាន់ឡាលេជូទីឆេញញ៉ែតញីតោសុទ្ធៃញីតោលឹងកោតាននោះតោសៃក៏ទីអីទីព្រោះក៏មោទៅឆេញបំញីតោយេបំញីតោយ៉ាយឡោបំញីតោបកុំបកេលប៉ុនហាំងក្ររត់ញីតោទៅបំញីតោខ្លួនកោសោក៏ឯញ្ញាតបងတော့អំសោញាតអអញ្ញាតពុយតែងតានទុតិអលិលិពុយគិមងហមម៉ែណោះមងថយតបុក៏ពេលឆောင်းណោះដូចចតទៅតោកលើញោលិបងក៏រែនោះក៏ក្វែនហោហួនទុតិមីមៃសលាមខៃណោះមីណោបណោះសលាមខៃណោះក៏ហមអត់ទេគេលោមងបងញ៉ាណោះក្លែងក្លាយសៀងពួកណៃក៏ថោសុទ្ធេនឹមទុយរែគិតងាកទុយក៏តាននោះក៏គុញជីចសៃណោះគុណករតិបតបកុមកីនឹងកោកោកតិមឡនតតិអីតិចៃថោតិថោយ៉ៃមកីថោមីលេងចោលេក្លូនចៃថោតិតណននសួតកេថាវណាប្រជាតិពុគិកោតានចៃថោដុំមកវៃពុយណោគួយគូគួយឆប់ដុំមលេងអីតិហណពុគិចៃចោហអីបំជកលងសំកតិពុយបកុមកីណោតុតិហនកោកុនសលែកោតៃអូឆោបងទុមីមៃតោសុទ្ធេញិតោអតោតក្លែងមេកកតកោសោទតិមឡនតតិលង្កណតានគិក្លូនកោសោណហត់លកកូនចាយកោតៃអូហត់នមីណបណោតញងរកេកកតតកោសោណណតតិមឡនតតិអេទេបតៃអូឆោមងតតិញងកេតតានពីនបរហរបុចនចណលេក្លង្កតានូអេទេអិបំណតកេតតកគុណកធោសោថៃរអិញ្ញលីតាននីវវ៉ែកោតានកោតិដុចតញិតោពោតតិស្លឹងព្រោះណូគុញជីចសេចណោអត់នៅកអឡកគេវ៉ាទុយទីគេហ្លះម៉ែនក៏ទីលែងព្រោះនេះលលោតែអឡកគេលលោរ៉ាតែអើបានអរមកណតិតោះអីបំណលលោកកកកមិនទៅទីហឹមមកចោសិងុំៃក៏ក្វែកគេគុំមកគេហមរ៉ាទីអេឡងម៉ែទីសោឡោនៅលេបំណគេកលតានទុយទីមិនចោអេនុកទុយទីកហើយគេសងសែននោះទីចមែចមែហ្នៃអតតតមិនឡងទៅទីនុនកកេកលតានអេសៃណោក៏រ៉ៃអីទីកហើយបែសងសែណៃឡតតតតទីញីតអឡ້ອຍកេដរ៉ៃលេបលេផៃកិលកំដរ៉ៃទវីវេរ៉ៃកិលកំឡ້ອຍកេនូកិលកោទីញីតរ៉ៃណេមួយព្រោះជិរងជីក្រកោស្បាយីតឡបងជីក្រោក្រោចោកំសោឧរុយតកេកលតានសៃណោទីបដកជិរងសែស្រែតឡមនុងកោតំចាញ់ជីក្រោមុំមោចកមកេទេអតតហើយមនីលឹងលឹងព្រោះទទីកោអុដោយតអឡ້ອຍកេលេបលេផៃនោះលោកមុំមូនីកោអុដោយតកេអឡ້ອຍកេទវីវេរ៉ៃក្លែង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 នេះក៏បំណោញីតរេណេមួយបំណោអេទីតឡាមនុងកោបនជីក្រោកស្បាទេលីអមោញានតបរោកសែនស្នេជីក្រោកោតមៈណោមកេទីអេកន្តអតតយមុណកយមុហមោសោឡ້ອຍទុតិអេទីអេកន្តអឡ້ອຍកេធម្មណោកោជីក្រោកោលអនុញ្ញាតអេនុតិកោហិភេសង្សារហមរជោហវៃលក្រោអត់ណោឥទ្ធិតន្តោបតសន្ធិបណោអរិមិញិតោកលកោតិមិញកនុកតន្តោបតសន្ធិឥទ្ធិញ្ញណោកតិអេហបោហតោវេកតិហចិត្តោញោកបង្ករុសិងហបោណាមអេឥទ្ធិតន្តោបតសន្ធិអបោណាមកហបោងុមតមតន្តោបតសន្ធិដោបង្កកនេមិកលកោតិនុកមិញិតន្តោបតសន្ធិអឡងមតិសោឡោណោកកតិអីទីបាទំនោះក្រាតម៉ៃតសក់កំទុយទីកញ្ញិតរាប់អីម៉ៃសក់ជាកោអីទីណៃសក់ជាកញ្ញិតរាប់លតទីអីបាទតលវីអីជាទីម៉ៃសក់ជាកោលេសតសក់ជាកោលេសតអីបងជាណតែក្លែងតងៃញិតតែក្លែងគូខ្វេះអីបងណបនកំសញិតក្លែនូក៏មន្ទិសរក្គឿតតមណៃណែមខតនតមបតសន្ធិដបងកកណែមីនូក៏លោកកែលោយតៃបងណបែកតែមីញិតកទីឯទីបនហងរោចកលិលិលិទេណោមក្លឹងនោះតួយងៃជកសផ្ញាជកលិកអរិអសំដែលឡោកេបំណោលិលិកឡោកេក្លឹងឯទីអិនុកោទីមិនកប្លន់ដែលកឡោកេយោតៃកតោទីអបណាំទុយរចောင်းលិឯទីហ៊ូស្លាស់ណាំភើអេតៃបួមេតៃយ៉ៃក្លៀងលោយោតៃបំណោកតោតៃបេរាឯទីកណយ៉ៃក្លៀងលោតោតៃអេសៃណោកំលិកទីឯទីមុនញិតបោនៅមករតិញិតបោនៅគុញជាចញិតបោនៅគុញសែងញិតបោនៅគុញនិបានុមិញនេះ
ឯទីយន្តឯងក៏បានគីមកបដកបង្កនេះឡៃឡោកំលីគេទីព្រឹបលប់ចតក៏យោតៃគីក៏ពបចតមកកូនជាកលញិតបលប់ចរសមិសម្ពុទ្ធវេតសម្ភគវេយោអ៊ីមោសៈឯវេរុបោសៈតិកោសៈបហនិយេធម្មងទេសិតោឯသောဘေဝေယံသောလမနုကပောင်းจิตရောမေဘရောကသမသမ္ဗုဒ္ဓဝေတ္တဇွန်ကရင်တိုင်ကေထောအနကလေညံတကကြကဟိတတဲ့ဟေကေတကိတ္နောပကရညမောဆိုင်ပိုင်းခရံသောဇွန်ကရင်တိုင်ကေလေလေစကမနယောရေရင်จิตရောမောအိမောဇေဧဝေရူဘောဇတေကောဇံអន្តៃខេតតៃបុវមេអតតតមរេសៃវុបហានិយតណងនេកេបៃក្លេមន្តកោធម្មងហន្តោទិសេតប្រកោករេទីបៃទេតនមនុងកោបញ្ជីក្រោណោទីអេហតៃបំអួតតៃមំបំណោតណងនេកេបៃក្លេអេហតៃបំណោមានកោទីកោថោរេទីបៃទេគិតអរំគុញចាយទុយទីអេហតៃបំណោកេបៃតតអមានហតៃបំណោកេអត់អមានកោទីជីក្រោកោកោថោញីបំណោបងនៅគុញចាច់ឯបំណងទៅទីសុបតោបនុវេតតោសបកវេតោសវកសង្ឃោយោអ៊ីមោសេវរុបោសតេកោសបានិយេបតោបនុតោសបកវេតោសវកសង្ឃោតោសបកវេតោទេតោជីក្រោសវកសង្ឃោយិនក្វាច់ជីក្រោមេប្រកោអេវេរុបោសតេកោសអ៊ីមោសអេវេរុបោសតេកោសហន្តតៃមនុស្សបែមរេសៃហុបានិយេតណោណេបោមគិបៃក្លេមន្តកោសុបន្តោបនោចន់មេតកេតោតកេតមេប្ររាក្វាជីក្រុងកំឡៃអសំកោតកេតោតកេតមេប្ររាមូបង្កេតកេតមេប្ររោកេតកេតោសៃណោរោតណោណេគេបៃក្លេណេហតាយបោមេតេតនតោបតោសន្ធិបំអួនោទុយនេះញិតោតកេតលងោតម៉ងអេអោមេប្រោអរ៉ាទុយនេះသောဆုံးကောင်းဝေတ္တောင်းနိဗ္ဗာန်ယောတိတောင်းဧဝေရူပံတေခေါင်းနဲ့ဆုံးဝိခြင်းတော်ယောတံရေပတော်နိဗ္ဗာန်မောဣတောင်းဧဝေရူပံတေခေါင်းဟန္တတိုင်မြဲဆိုင်ဘူးနေဝိခြင်းတော်ပရဟိမောသံသရံတောထပတော်နိဗ္ဗာန်နုဆွေပစ္စမောဆိုင်ဘူးတောင်းနိဗ္ဗာန်ဟောနိဗ္ဗာန်ကောသောဆုံးကောင်းဝေတ္တအောင်းချွန်တော်တောင်းတဆိုင်ပေါ်မေလုံးတယ်မဉ္ဇဉ်ဟမူတော်သည်អីទេបដោធោនិបានក៏ទេអេហតាយបំអួតតែតតបំណោមួរែហតាយតែតនតបដោសន្ធិបំណោមួរែអេនិបានហមួរក៏បួមែតែតនតបដោសន្ធិក៏ទេតតសៃតោបំមែលន់ដែរនោះក៏អីទេបោហនគុនិបានដែរអីទេមិមន្ទិសវលអឡំមន្ទិសវលណោទីខុយយ៉ៃក្លៀងណោបដោសន្ធិមន្ទិសវលណោអីទេបោហនគុចៃទុយយ៉ៃក្លៀងក្លែងអេប៉ៃក្លែតៃកណូយ៉ៃក្លៀងគុនសាំងបីប្រវត្តិអីទេញីតប៉ៃក្លែតៃតនតបដសន្ធីណូយ៉ៃក្លៀងគេគុននិបានទុតិអីទេញីតយ៉ៃក្លៀងលោហតៃអេបំចណូតមងមកខុញញមឡនទុតិក្រឹមតាំតឡំនឹងកបងជីក្រអីទេមូហតមូផសៃឡោមកគេតតបំណរអនត្រៃណោលឺមកហែតិលឹងម៉ែនទេជីក្រហំអនត្រៃណោមួរ៉ាកែអន្តរាយនៅមួបុតែមសៃណោទុយមកេទីផាប់សាំងកោតានពិនិបត្តិអរបុចន្ទកោកលហបោងងួនហបំណោតោតានទុយទីមឡនទុយលិលិកោតានទុយទីអោអោម៉ោម៉ោមេចតកោតានទុយទីមឡនទុយលនអបោងងួនក៏បែបតោអបោងណាំក៏ហបោងងួនអីគេទីអីកលកោទីស្លាប់មន្តិសោឡោណោស្លាប់តសន្ធិទុយទីមឡនទុយក៏ហបោងងួនបែបក៏ទីអេទេអេសាវឡោអឡំមន្តិសាវឡោណោទេកែបងងួតទៅមួយទៅតក្លែឡោរកែឡាក៏ទីតាក់ជាកមន្តិសរិបតមួយតាក់ជាឡោទេមន្តិសរិបហាមយេសាវឡោឯអតៃពួតមេទេតន្តោបតោសន្ធិពួតមេតន្តោតមងប្រពង្គកណែមីណោកអេអតៃបឡោនៅមកអេទេសោឡោតែមងទុយទុយរឧបសិង្ហហេគុណករគុណកតៃពួមេតន្តបតសន្ធិលលោបំណតែមនេះតែមងរតិអេតិពួមេស្វកេប៉ហមវៃកតិហុថយតនមហេអេតិទីប៉នេះប៉ហមវៃកតិហមបំណកណ្ណកតិគងងៃមទុញកំកតិអេតិគេប៉ហមវៃកតិកមុប៉ញីកេហមបំណរអេកណ្ណកតិម៉ន្ទិសរៃបតតិតសកសមុញធរ
တော့စကပနန်ထောင်းအဲ့ဒီကွာကြည့်ကြောပိုက်တော့ပေါင်းမဲ့တော့ရအဲ့ဒီလေးချက်ကမှန်တယ်စရိပတ်တော့ကဲတက်ကျန်ကကိုငိုက်တော့အေးဘမ်တော့ကလေးဟုတ်တယ်နုံမုံလို့တဲ့အလင်းမှန်မှန်တယ်စရိပတ်ရေတော်လာပေါင်းမူပိုက်တော်လာပေါင်းကဲတက်ကျန်ကကိုငိုက်တော့ဘမ်တော့တော့တဲ့အေးလည်းကောင်းတယ်မှန်ဘမ်ကောင်းဒေတော်လာပေါင်းမှန်တယ်စရိပတ်တော့လေတသာရညီတော့တိုင်မောင်ကျေတိစရညာလုံကစမ်းလို့အလောင်းကေဘံကောင်းတော့တဲ့ပရမန်တေစောတော့ဘမ်ကျတော့တဲ့ဝတ်ညစ်ဝကေတပကဟပိုးစဝကေတပကဟမောကနေမနောဂုဏကရညိတဟံဗမနောကလကောတိညိကောအတခုံမိညိတို့ဒီမတစောလအတခုံမိညိတော့တကကေပဟမောညိအတိုင်းကမေတဲ့တောင်းတော့ဘတော်စံသိတော့ပံကောကနေမိနောဩနောအတိုင်းကို꽌ရအတိုင်းနောကို꽌ရဂုဏညိမိညိတော့လေတော့အတိုင်းဂုဏကရတိအဲ့တိုင်းပွမေတဲ့တောင်းတော့ဘတော်စံသိနောမိကေအတာ꽌ရတိហតៃបំណោហុមេតោតរៈហតៃតន្តោតោសតិមិគិអត់អរៈអរៈខងមីមៃបានទុតិតេបហមនុកលកតិអជ្រិមន្តិស្រីបោចាប់តិមន្តិស្រីបោចលេបតនកតច្ចៈបុញ្ញកកម្មដ្ឋានគុតសៈបោចុបានណោសោតោសោចកនិមចៃនិមតងេណិមជិងទិងបំចណោមនុស្សោកមេកកុទុបលិនឹងទុខុនថៃកាយចកចកណោអេកលកោទុមអោអង្កតោကလငတ်တော့တည်အဲ့ဒီကဲချင်းနဲ့မတော်ဘကတိတော်ပေါက်ကေသတပေါ်ထောက်ကဲချင်းနဲ့မတော်တဲ့တော်ပေါက်ကေဆက်ကတဲ့ကံကဲချင်းနဲ့မတော်တဲ့တော်ပေါက်ကေနဲ့ကံကဲချင်းနဲ့အော့အဘကတိတော်အပေါက်ကေတလအစောင်းအခိုးကဲတော့ကတိမလုံးတော့တဲ့အဲ့ကြောင့်တော်ပေါက်ကေတလအစောင်းမဲ့ပြောအေးချောင်းပါမနောတော်ပေါက်ကေလည်းအစောင်းတော့တဲ့မလုံးတော့တဲ့ညကြောင်းတော့ပေါန်ကောက်စောင်းကြီးတော်မှန်ပွန်ကောက်ဆောင်တဲ့အကြရင်တလမြင်ကပွန်ကြီးကောရေတလမြင်ကပွန်ကြီးကောကောက်တဲ့ကြောင်မှန်ပွန်ကောက်ဆောင်ဥရမဝဲကြီးကဲလာကတဲ့ညတော့ပြပအပေါထန်းနဲ့ကဲတော့ပြပတော့ကတဲ့ဟဲမဝွန်တဲ့တဲ့ဟဲမဝွန်တဲ့ကလန့်ကွယ်အကြတဲ့ဟဲမဝွန်တဲ့ပလန့်တယ်လေအဲ့ဒီကြပတော့နိုင်နမ်စောနုံနုံအဝိဘဝိုင်းကမှန်တဲ့အမွိုင်းဆန်းတော့ပစွန်ကလုံးကြောက်ကြောက်တို့ကြောက်မောအတတ်တို့တဲ့ပြပန်းတော့ဘရောကကလောင်တရာကလေးချပါမောနုံဆိုတာဒေတာမန်းဆိုကြကိုချင်းညာတမထေဆောတော့တို့တယ်မလွန်တော့ဒီနိမွန်မထေဆောတော့ပေါ့ငို့တဲ့ကောတန်ပြိပဟရဘုဇန်တို့ကကောဣတိပန်းဟုတ်ကမထေဆောတော့တို့ဒီဟမွိုင်းစံဘဆွန်ကလုံးကြတိုင်းတွင်းတာကုန်းကပချောပေါန်အဲ့နုကောတို့တယ်မလွန်တော့ပြပတ်တေပွန်တော်ဝတ်ကျောင်းတေပွန်တော်ဝတ်တေပွန်တယ်လေဒေတာအဲ့တေတေပွန်တယ်လေနိမောန်ကမထေဆောလမဟန်ကံကမိုင်းဆောင်ဆွန်ကလုံးတကတကတကန်တန်ပြိနေပါအဟရာပုဇာလူကောက်ကလာပေါငောပလွန်အဲ့နုကောပလွန်တလေကြောက်အကရင်ကြီးရဝဲတော်ဟဲ့ကြောက်မတဲ့ပလွန်လေဒေဝတာပမန်ဘိကြီးကပလွန်တလေပမန်ကရင်ကြီးကဒေဝတာကြီးကနိမောန်ကမထေဆောလတော်တို့ဒီကန်တန်ပြိနေပါအဟရာပုဇာပလွန်အဲ့နုကောချက်ကွက်တရာတို့ကြောက်အမှန်စမဲ့မနေမူဝဲတဲ့ဆန့်ကြတဲ့เจ้าตัวปล้นตะเลยมะลนทอเทวดาบ่มันแม่สมัครจะก็ปล้นตะเลยไอ้ที่ก้อนตันวินิบัติหาระผู้จารย์ปองงัวปล้นไอ้หนูก็ได้เจ้าตัวเฮมบ่หนูก็ได้เฮมบ่ได้ปล้นตะเลยมะลนทอที่เทวดาตัวจะก็ปมังตัวจะก็ที่คลึงก้อนตันปล้นน่ะหนูก็เจ้าบ้านละชิ่ชดตอนไอ้ที่เจ้าบ้านละชิ่ชดตอนได้ปล้นตะเลยที่เทวดาไอ้ปมังจะก็ปล้นก้อนตันปล้นน่ะหนูก็อ้าจับตัวก้อนแท้แม้ทะเนကျမတေကွန်တဲ့မေတ္တနဲ့တော့တယ်လေဒီမလွန်တော့ပုံတော့ပြွန်နဲ့ဒေဝတာဟိုကြကပမန်တဲ့ကြကလုံအောင်သတ်ပြင်တော့တဲ့ကောတန်မန်သေးဆောင်လို့မဟန်ကုန်ကအမွိုင်းဆံဆွန်ကလွန်ပြွန်အင်းတို့ကကြပါထန်မန်သေးဆောင်မန်သေးရဲ့ဝေတဲ့အဲကျမတေပြွန်တယ်လေကောတော့တန်ပြိနေပါအဟရဘုဇံဒေဝတာတော့ဖပ်ဆံကောတန်အေပုံတော့ကဲလိုက်ကတဲ့ပွန်ကောက်ဆောင်ညင်တော့ဒီခြေကအဲကြဟဝိုင်လက်ကတော့အော့တော့ဒေကပပရဏိပန်တော့ဧဒီခနိုင်လုံးမမန်သေးစရိပတ်နုမန်သေးစလနုနုဧဒီမလန်တပံမြေပံအိုကောတာတန်အရံပွန်ကုဆောနောကုကိရဲကဲလန့်ကတိဟောနုကောင်အလောင်းမန်သေးစလနောနုကဟဝဲပတ်ပတ်တဲ့လေယံပတဲ့အတောင်းကြိုက်ကြဲတွေ့သည်ဂုဏုကဂိကောလောတန်ဗမ္နောကရတိအလောင်းကေဖောတဲ့ဧဗမ္နောနုကအလင်းရောင်အဟဝဲတွေ့တွေ့တွေ့ကလင်းတွေ့လေကေတိုင်ကေပန်တော့ကဟဝိုင်မတေဆုံးလားလက္ခဏာအော့တော့ပလွန်တယ်လေဒီအေးဟဝိုင်တော့လေဘမ်ဂျမဲဂျမဲဟနိုင်ညီတော့ပြပ်အဲကဟပေါ့ထန်းပြပ်အဲပြပ်အဲကလေဒေဝတောင်းတော့ဘမ်ကောင်းမောင်ပန်ကလေအေးဒီအဟမော့ကေပွန်ကောက်ဆောင်ညီတော့တို့ဒီအလင်းတိုင်ကစ်မန်းနဲ့ဘာတော့ပန်ဝနော့
နေဘွားမဲလေယုံစင်စရိုက်တော်လာမလုံကပေါင်းကြီးကတော့တကယ်ကောင်းလာတဲ့အိပ်ပနောက်ပဲကတည်းဘမ်အလောက်ကေဖောတဲ့ကတည်းအလေးညင်ညင်ဟမ်ကောကညနောလေကံညနောချေလေကံချေကကြံငောနောပရကတ်ရတော်မောင်နောအဲ့ဒီအချောင်းလာတော့တည်းဧတိတေတို့ကဒေအိန္ဒိယတဲ့ဟနာကြိုက်တော်တဲ့အင်းကြောင့်တဲ့ဟနိုင်ဖဲတော်လာမလုံကပေါင်းကြီးကတော့မောင်းတယ်ကေဘနောဘက်ကလေးဧတိငယ်ကတိနုကတဲ့နောကစ်နဲ့ဟတဲ့ထောတဲ့ညီပန်ထောဥပန်ထောဖဲကြီးကရောဒီမလုံတဲ့ညော့ဖဲမတ်သေစရိုက်ပေါ်ကေဘငောင်းမတ်သေစရိုက်ပေါ်ကင်းတော်တောင်းလေးမနောနုကေဘကတိရောကေပန်ထောအုံးမညီညီနှင်ကမ်ချအုံးတော့နိုင်တော့မဖိုင်မတ်တဲ့မကလန်တဲ့ဂျော်လေးအုံတဲ့တော့ဖိုင်တော့ကတဲ့ဖိုင်မတ်တဲ့နူတူထဲရဂျော်လေးနေပန်အုံကရတဲ့ညော့တဲ့ဖိုင်မတ်တဲ့ဆောင်းလို့ကင်တွန်တာရဲကဲဘငောဘကောညိပန်ထောဥပန်ထောညိကောတန်ဥကောတန်တဲ့တောက်လုံးပမနောတဲ့အလင်းတူရုံကျဒုက္ခဝိုင်မတ်တဲ့ဆောင်းလို့တဲ့ပလွန်တလေနုကညေအတော့တော်ဝိုင်မတ်တဲ့ဆောင်းလို့ကပလွန်ကလေးသမဲကြမဲဖနိုင်အဲ့ကညီကောတန်ဥကောတန်မနေမောင်မှန်ဘုသေးဝတာမောင်မှန်ဘုတေကောတန်ညီသောတဲ့ညင်းတော့ညီပန်ပရနိဗ္ဗာန်တို့ရနှမ်းမလောရပန်းငင်စွန်ကလုံးနှမ်းကြအရဟံရာချောအဲ့ကြောင့်တမကကဲ့သို့ဒေကကြမွန်းတော့ဖိုင်ညီတောင်းတောင်းလုံးကဲဘုံကောပဲကညီကောတန်ဥကောတန်ညီပန်ထောဖို့ပန်ထောကောအဲ့ချမ်းတော့ကောတန်မောင်နိုင်မတိပန်ညီတော့ကျေသနဲ့ညီတော့ဘလောအမောရာကုကိရဲကုနကရဲเอ๊ะอฉองบอมเนาะเกอต้อต่อมันก็เลื้อยหนูลอรอเลื้อยหนูทอสดเทจิกรัวบะดิฮอนูก็เก็งกอกเลื้อยละตันบอมก็กอมเอติบรอก็สันสนะต้อละมนุงก็ปองจิกรัวเนาะกุนโนแอจตะตาปองเกตะละอซอนเมพรอกะเลกอมตุติละยังบะได้อะต้อทอใจอะต้อจิกรัวจิเจ็ดบอมเนาะเดต้อต่อเรกุนกระปองเกญีซะบรอเมตอปองเกรอยแต้มดิသောသထေညတောကတိဧကန္တံတောချိကရောကလေးကအတောကြိုက်သောသရယစံမေပုကလေးယံပတိရံဧပုမေလေယံပတိကေဧဆိုင်နောကတိတောကရပ်ခောအတ်လင်ပရောအတ်နောကဘုံကချိကရောကောကြပတနောကဲအတန်ကောကဲတမွန်ညာဘေကဝေဆွင်လက်ထေနောယေမွန်တောကရမကောကေသောဆွင်လက်ညဟမကေကမို့ရောညီမန်ဣတိဘဂဝေရောယေသဝေကောပဏ္ဏသောပတံပတ္တဝိရတာဟောဟောတော်ယေမွန်တော်ပွမဝင်ပိုင်းနုကောပွမဟကြဆော့ကောပွမဝင်ပိုင်းနုကောပွမကလော့ကရပ်ညေဟုကေကောနေကကရပိုင်းချတ်ကလေးကံပွမဝင်ပိုင်းနုကောပလမလိုက်ကွန်ကြဆံဖယ်ညနောကလေးကံပွမဝင်ပိုင်းနုကောဟမ်ကလန်လင်းလန်းချေကလေးကံပွမဝင်ပိုင်းနုကောဆန်းဆဲရဆောင်းရမတဟတ်ဝိဝဟမိုင်းကလေးကံဧသောပသောနောယောရတိုက်ပွင့်မြေကတိရေပောင်းကေမောလောဟုခံတိုက်ပွင့်ကကရပ်မကောကေထောဆွေလက်မေပြောရဲသောအကပွန်တဲ့သမတနိယထေကောင်းပေဆောင်ဆဲတဲ့ဟောနုကဝတ်ခိုင်းတို့ဒီတန်လောမောဝမကွင်ကောလတန်ဘူးဘုနုကရတိမေမောလောတုံးထောဆွေပသောပွန်ပွန်ပပတ်ခလကလမ်ယံတို့ဒီညတော့မေမောကလန်းတဲ့ဘုနုကရဘရကကလအံကြဟဝဲလက္ခဏာအော့တော်မကတိနိုင်ကယမပွန်ချက်သမတနိယထေမန်ထေမေတကိမင်းမောလောသောပသောဟံချေပမနောခြေကံကြတတော်ပောက်ကေတလအဆောင်တော်မနောကယမုတ်ညေပရန်ကော့ကလဲ့ဖမနောအေဒီရံပောက်ကေမပွန်ပွန်ကရပ်မူကံလေးပွန်ခွေကာလာတန်ကံလေးခွန်ထေကယပွင့်တော်မလောတော်တိသောပသောကမင်းမောလောသောပသောမန်တိအပောက်ကေကလေးဟုတ်တဲ့တဲ့မတိုင်အပိုင်ပွန်ဘူးအဲ့ကြောင့်တော်ပေါင်းကေတလအစောင်းမန်မုံလို့အထောက်ပန်းဘမ္နောအလောက်ကေမန်တို့ကကကြည်ကြညဘောတော်မယုတ်စာပစောင်းတမင်မောတို့ဒီအတန်ကောသံမောညာဘေကဝေဟောင်းတော်ထေနောဤတေဘေကဝေရောယေဆဝေကဟောရမဟောတော်ဟောရယေတော်ကံယေသူကြရိနေဝကြည်သူကြရိသေးနေမနုသူကြရိသေးနေဟောင်းတော်ယေတော်ပပကံတော်အကုသလနှုံးသမဏောစမဘောတော်ယေဤတော်မူတဲ့သောဘိကဝေဟောရတဲ့နောကမ္မကောကေထောဟောရညံကရတော်ကွာချီကောမေတော်ပေါင်းကေရောမေပြောကောကိုယ်ပပ်ပြန်ကိုယ်ပမလာတော်ကံရသူကြရိုက်တဲ့နဲ့နဘမေတဲ့ဘသူတောင်ကံရသူကြရကောဟောရရတော်ပြောကိုယ်တော်ရံဝေကြည်သူကြရိုက်တဲ့နဲ့နဘမေတဲ့ဘသူတောင်ဝေကြည်သူကြရကောလေဟောရရတော်ပြောကိုယ်တော်ရံ
မနောသူကြရတဲ့နေနဲ့ဘဝမဲ့တဲ့ဘသွေးဘဝမဲ့မနောကောင်းသူကြရကလေးဟောရရင်တော့တော့ခွဲတော်ရပဲပဲကေနုံတဲ့တဲ့မယွန်းမဲ့အတ်ကစလန်တော်သမနောဟွန်သောအကောသောစပဗုဒ္ဓယတနုံနဲ့ဘဝမကအကြမှန်ကလေးဟောတော်ရေတော့ပတော့ခွဲတော်ရဒီပိုင်းလေတဲ့ကလုံးအကောသောတော့ခွဲခွဲတယ်တဲ့ကလုတ်ချစ်ကရပ်ညနာလေးခွဲတဲ့ကြာစတ်တလေးခွဲတဲ့ဘလုံးလိုက်ကုန်ကြဆုံးဖဲညနာလေးခွဲကိုခွဲတယ်အဲ့ဒီပွမဲ့ကွိုင်းနုကကဲရကောင်းမကြီးကောင်းမနုကောင်းပွမဲ့တဲ့ကွိုင်းနုကအကောင်စောကောင်းသူကြရတဲ့ကောအော်တယ်အဲ့ပွမဲ့ကွိုင်းနုကအကောင်စောကောင်းသူကြရကောဒီကိုခါချေကရပ်မကောကဲဟော်ရောအဲ့ဒီကလုံးမအကောင်စောကောင်းလုံကစောင်းကမူဟာရတဲ့ကုနုကကွိုင်းလေးပဲကလုံးတဲ့ရရကွိုင်းလေးမနေဘုပလုံဘူးညံဘမနောကဲတဲ့ကောကဲနမောညမေကွေဩတောပတ်ထေနောဣတိဘေကွေရောယေသဝေကဩတောပုဟာတဝေဩတောပတောကယေသူကြရိုက်တေနဝေကြည်သူရတေနမနုသူကြရိုက်တေနဩတောပတောပပကံနောအကောသလနောသမနောသမေဘုတောယေဣန္ဒောဝုတေတောဘေကွေဩတောပတ်ထေနောယေမွန်တောကရမကောကေဩတောပတ်ညံကမုရောတိတောကဆသရဏောကွာကြည်ကရမေတောပေါကေရောကောဖွိုင်လကောတောရံဖွက်တော်မလားကံရည်သူကြရတဲ့နဲ့နေဘွားမဲ့တဲ့ဘသွေးတော်ကံရည်သူကြရတော်ကလေးဥတ္တပယတော်တော်ဖွက်လကတော်ရဝေကြည်သူကြရတဲ့နဲ့နေဘွားမဲ့တဲ့ဘသွေးဝေကြည်ကောင်းသူကြရတဲ့ကလေးကမနုသူကြရတဲ့နဲ့နေဘွားမဲ့တဲ့ဘသွေးမနုကောင်းသူကြရကလေးကဥတ္တပယတော်ပတော်ဖွက်လကတော်ရဘဝကနုံတဲ့တဲ့မယုမဲ့အာရကစလနုံသမနောဟွန်သောအကောသောသမေဘောတော်ယေတနာနကိအဲ့ကြမန်ကလေးဩတ္တပတ္တပရဖွယ်လကတော်ရံဣတိပွတ်မဲ့တဲ့ဘသွေးကဲ့ရဲ့ကောင်းသူကြရဝေကြည်ကောင်းသူကြရမနုကောင်းသူကြရကညတော့ဖွယ်ကတ်ပွတ်မဲ့တဲ့ဘသွေးတဲ့အကောင်စောကောင်းမယုတ်မဲကလေးညတော့ဖွယ်ကတ်ရံတဲ့ဘသွေးအကောင်စောကောင်းကညတော့အကတ်ကိုကွဲကြရံကုရုံကျဣတိယရပုဒ်တယ်ကလေးဟုတ်ဖွယ်တုံတော်နေကလုံးအကောင်စောကောင်းကဲ့ဟာရရဘွတ်တူတော်တဲ့ချလုံးလုံးပပအဘမဲ့ဖိုင်လက်ကတ်လို့ကအကောင်စကောင်းသူချရတ်ကတိညကိုခါရှိကရမကောကဲဥတ္တပတ်ထင်နေဣကရပ်တော့လေပို့တဲ့တဲ့နင်းထော့ညာတို့တဲ့အတတ်တဲ့ကကဲတမွန်ကျင့်ဘေကွေစောင့်တဲ့ထင်တော်ကရမကောကဲထော်စောင့်တဲ့မမှုတော်ဣန္ဒေဘေကွေရောယေဆဝေကပုစောင့်တာတော့စောင့်တဲ့အန္တရစောင့်တဲ့ဆွန်နေကြယယေအမွန်တော်ဘုရကဆန်းစလန်ကြီးကရောတော့ကွာကြီးကရောမယ်တော့ပေါင်းကေရောကတိတိုက်ပွင့်တော့ကုမ္ကောက်စောက်တလမွိုင်းလညတ်မဲ့ lain တယ်ပကံရန်လမွိုင်းလညတ်စောက်တနိုးပကုံပကိချွန်မွန်လောထလမွိုင်းလညတ်စောက်တအရံရေတိထမဲအသိကောလျက်နာမောချေကလျက်နာဘရယုစနေကလျက်နာစတ်ထောင်စံပြွန်ကြောင်ကေဝဲလက်ဘရပုဏ္ဏဘရစုတောင်ဘရမတ်ကြရယံဖိဝဲတွန်တော်ယ်အဲ့ဒီတောနမလုံကပွန်ကြီးကတော့ကြောက်ကြပတော့တော့တောင်းတူအနော့စံပွားပြက်ကဲလိုက်ပွင့်တော်ကုံကအရထလိုက်ပွင့်တော်ကုံကသောသထေလိုက်ပွင့်တော်ကုံကအဲ့ငယ်တောင်းပုံမဲ့လုံးနဲ့ညောင်ရကဲလောက်ကအန်ကြတဲ့နုံနေပန်အဲ့ထောပွန်ကြီးကကြီးကတော့ကြောက်ကြပတော့တော့ရဲညာတန်တယ်ရူပဇန်တော်မဘုဇတဟောတထေတဝေချဆံပရောจิตမနေဆံနုပိကိတတတိယစုပတော်ဝိထေတန်တရုပ္ပဇ္ဇတေနုံစွဲမပောဇ္ဇကောထောမအေထောကြည်ကရောမကောကြပတောနကောဘဟုဆောင်တန်ယင်မနုံကောကလိုင်းငွင်ကလိုင်းညတ်ဟောတော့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 ရဲအေထောကြည်ကရောကောကြပတောလောတောတောအနုအလုံအဆမ်ခောချိုင်းနုထောကြည်ကရောကောကြပတောလောကလောင်းတရောတကေမကေအန်ကြတဲ့နုံနေပန်ကြည်ကြည်ကလေအေထောပုံကြည်ကောကတိလင်းလင်းကဝဲအလံပန်းမွင်းတို့ဒီပကံရန်လောနုထေတပကံရန်လောနုဝေချစာပရောจิตတနဲ့ကချတ်တဲ့တို့နဲ့ကွယ်ပိုင်းတဲ့တို့စောချိုင်မနေစံနုပိကိတနဲ့ကကလွန်ချတ်လေကလင်းလင်းကဝဲပလုတ်ကလွန်ချတ်တတိယစုပတဝိထေနဲ့ကဝိပဿနာဉာဏ်ပညာလေညတော့အလင်းကျွန်တော်ပမောမောင်နုဣတံဘုဇ္ဇံတော်ဘေကွေသောတထေနောယေမောတော်အေထောจิตကရောမကွန်ချပတော်လောကလွန်တောင်းကိအင်းချတဲ့နိနိဗန်ကိုအဘုံဝမေကလန်ပန်းမွင်မောင်ဆိုင်တော့ကဘုံမေတကယ်လငုံမောင်အဆိုင်တော့ကညီကောခောက်ချက်စောက်တက်ထဲနေတယ်ကရော့စောက်တက်ရနုမဆိုင်ကတော့ဘုံမေမွင်ဘုံမေလန်ပန်းမွင်လို့ကညီကောခောက်ချက်အဲကမေစောက်တက်
အတိုင်းမေကလန်ပန်းမွင့်လောက်ကဘုမေတကင်းငိုတဲ့တို့ဒီအလောက်ကေအမေညာနို့တော်ဆိုင်ကတဲ့အေးပေါင်းကေကအလောက်ကေထီကမိုက်ဆောက်တဲ့ကရတဲ့ဘုမေတကင်းငိုတော့ညီကိုခါရှိအကမိုက်ဆောက်တဲ့တကင်းငိုတော့ဘုမေအလောက်ကေအမေခေါ်နေပန်းကညီကိုခါရှိအထီကမိုက်ဆောက်တဲ့အကမိုက်ဆောက်တဲ့ကထီကမိုက်ဆောက်တဲ့အနုပါဆိုင်တို့ဒီအလမွန်ကြပွေကျန်ကဲတဲ့နော်အဲ့ဒီဂရမကော့ကေထော်ကျန်ကဲစလဘဝိုင်ညာမဟုတ်တော့ဣန္ဒေဘေကွေရောယေဆဝေကောဝိကေတံမဲ့လက်မုချရိနေခြေတဇံအင်္ဂရံအောချေဝေဆံတော်မူတတ်ကြကိုပန်းရေတပန်းတော်ဝုစကေရတောင်းရေကြယုကိုဒေနေဆုံးဝိဖေကေရတောင်းယေမွတ်တော်ကွဲ့ကြည့်ကရောမေတော်ပေါင်းကေရောကောတိနိုင်ကောစတ်မေစိတ်ကျနနုကောပွတ်မေစေစပန်ပွတ်နံကရောဇကဇကတို့တိတောင်းတောင်းမောင်ဘရောကဟောဇကဇကရံမောင်မောင်တို့ဟောကံလေးကတိနိုင်ကကြတ်အဲ့အဲ့ကဟူမောင်ဘူးညာပေါ်တော့မုတ္တဇကုကြောင့်မလုံးကကြတ်ဖွဲ့မဲ့ဆလဘဝကောတန္တပိုင်ရဲ့တပွန်နောကြောင့်မလုံးကတော့မဲ့ကောင်းကရက်လောအဲ့အငယ်ငယ်ရာဒီပါတဲ့တနုံနဲ့စွန့်ကေကောတန်ကတိတော့ပွင့်တော့ကရက်လလမန်ဝိုးစံကေရတဲ့တော့ဖွဲ့မဲ့ဆလဘဝကောတန်ကလေးကြောင့်လဟွိုင်းတောင်းကြတ်ဖွဲ့မဲ့လုံးနဲ့ကေကောနတန်ကေစလဘဝနတန်မမဝဲနေတို့ကြတဲ့မေကြရေကြံယုတ်ကိုရေပောင်းကေလောမကေတန်တန်တန်ကေတိုင်ပွန်ပွန်ကောစပွနကရောအဲ့ဒီအမောမောင်ပောင်းကေတမန်တန်တမန်တန်ပောင်းကေလောမပုတ်ကေကောတန်တော့တမန်တန်ဆိုင်လောကပုတ်ကေကောတန်ဒီဖောတဲ့လှိန်ကြောရောကောချော့ချက်ကကြတ်ပွေတို့ဒီမလောတို့တယ်လမန်မန်ကလည်းအမောမောင်တမန်တန်တော့တယ်တို့ဒီတဲ့နေဆုံးဝေဝိဖဲကြတဲ့တောင်ပတော့တဲ့ပွတ်မဲ့ပိုက်ပတော့ကောတန်ကလေးလဟွင်းတောင်ချတ်ကောတန်တို့လေမိတ်မောင်ချတ်လမန်မန်ကလည်းနုကူချုံကဲတဲ့မိတ်ချတ်တယ်ဟန်ပေါ့နော်အဲ့ဒီနေပွတ်လုံကချတ်ဆလတ်ဘောဝဲကောတန်တို့ဒီတောင်းတောင်းမောင်မတော်ဟုတ်တယ်အဲ့ချတ်ညီမဲကောတန်အဲ့ပေါ့နော်ကလေးညီကိုခါရှိတဲ့ကြိတ်ထနေကရပ်ချဲကြိတ်မတော်ရခွင်းကတော့အဲ့ဒီမိမိုက်ကလောင်းကောင်းတဲ့မင်းတို့ဘနောဆလမခိုင်တို့ပလွန်တလေမနှုံကကြတောချနိုင်ကြိပွတ်မစစ်ပန်တို့တဲ့နိုင်ကကြတဲ့နိုင်ကောက်စော့ကလုံးတော့ကောက်စော့တဲ့ဖောတဲ့ဧကန်တပွေအလော့ကေတမနမ်တဲ့ကေဘံကောတို့တဲ့မုတ်တော်တော်ဆလဘဝကောတန်တဲ့ဘတ်ပွေထိုက်ကြိအဲနိုင်ကကြဆလဘဝကောတန်တို့တဲ့တွန်တာမောင်ဘတော်ကဟော့ကြတို့ပွေလေကရမကောကကြဲကြိတော့တိုက်ပွင့်လို့တွေ့တွေ့တယ်တို့တဲ့ကတမွန်ညာဘုကွေပောညံထေနောကရမလကရအော့မကောကေပောညံယောရောဣတေဘုကွေရောယေဆံဝေကပောညံဝေဟောတောေဘုကွေယေလုံမွန်တော်ဣတေဘရောသာသနာဘွေရောယေဆံဝေကယင်ကွာကြည်ကရောမေတောပောင်းကေရောခောပောညံဝေယင်မရိုက်ပွင့်တော်ကုံကဝိပုစနဉဏ်ပောညံဟောတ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 ောရံထေတိုင်းပွင့်တော်ကုံကပောညံကပောညံလူကိရှင်ဘူးပဉ္စလကုတ္တနောမုပဉ္စရောဝိပဿနာဉာဏ်ပဉ္စတို့တိအတ္တနောဥဒေယောထံကေမောနိယေပဉ္စယေသောဘောနေကနောအရောယေယေနိပေတိခယေသောမတေကခယကမနိယေမုညဟမုရောတိအရောယေယေတမေပုအံလိုင်းဘောတပမလောနိပေတိခယေတမေပိုင်းကြရကလေကိလေသမံသောမံဘုမတရတိတ်ကခယကမဏီယေတဲ့မလေကနာပကြောင့်ကောနိဗ္ဗာန်မေတ္တောထံမေဘလတ်လက်ဖောတ်လက်တဲ့တိုင်ဥဒယောထံကေမောနိယေတဲ့တမေပိုင်ကြဲကြဲရုပ်နေမဘကပမ္တောပမ္လမဘကဘောညာယေကုံကောညံဝိပဿနာညံပောညံမရဆိုင်ဘူးသောမနေကတောကျွန်တိုက်ပွင့်တော်ရံဒီပဲနဲ့ဝိပဿနာဉာဏ်ပညာကလေးဝိပဿနာဉာဏ်ချောင်းပညာတော်လမ်းတလမ်းပနုပ်စင်းဘူးဝိပဿနာဉာဏ်ပညာလှန့်လှန့်ပြောပြောကြကောနော်ဝိပဿနာဉာဏ်ပညာမဲ့ပိုင်ကြက်လေကိလေသမန်နော်ဝိပဿနာဉာဏ်ပညာမလေးပနာပကြောက်ကောနိဗ္ဗာန်မဲ့တော်ထန်ပလော့ဟော့ကလေတတိုင်းကောနော်အဲ့ဝိပဿနာဉာဏ်ဘုံကောမှညကိုခါချေဝိပဿနာဉာဏ်အချောင်းလှန့်လှန့်အေးဒီကဲမအဒီတော်လမ်းဧတိယံတေတောလမ္မနောထုံစီယံကေတံရုပ်နေပရမုတ်နုမ္ဒုခွန်တေကေယဇဂဇဂကောတမောနနုအ
အမောတော့မအောင်တော့တရုပ်နဲ့ပါရမောကျွန်တော်လူငါဆောင်ကနေကလကနဲ့ယံဆုံးမယ်စနေညံတဲ့အနေချက်တဲ့ကတော့တနဲ့ကနောချင်းချင်းကတမောတဲ့ဒုက္ခပလတဲ့ဥဒိယထက်ကံမီရေစပယ်ဝဲတောင်းလာမြန်ကမို့တော့အဝိကျေသမုဒိယရူပသမုဒိယအဝိကျေနိရောဓရူပသမုဒိယနိရောဓဟောနုသောအဝိကျေတောတောတေထရူပတောတောဟောနုအဝိကျေပလတေထရူပလတ်ဟောနုတောနဲ့တောတောတေထရူတောတောဟောနုတောနဲ့ပလတေထရူပလတ်ဟောနုဥပတံတောတောတေထရူတောတောဟောနုဥပတံတောတောတေထရူဥပထရူကပတရံဣဗံနောနေမေတောဆိုင်သောအေဟောနုဟောကစွန်တကဲတောတေပမ်ရုပ်ပလတ်အင်္ဂလိကဟောနုဟောစွန်တကဲတောပမ်ထောနေဝေဒနေစញ្ញာစင်္ဂရဝိညာဉ်ပလတ်အင်္ဂလိကအေနောဘောနောတံမောတေနုဒီတွေပွက်မဲ့အမောဘုံတော့ကလေးညကခါရှိဝိပဿနာဉာဏ်နဲ့ချောင်းလှန်လှန်မဲ့တော်ရဲအေဝိပဿနာဉာဏ်ချောင်းလှန်လှန်ဘုံတော့ရတဲ့တိုက်ပွင့်တည်ညာဤတော်ဝုဉ္ဇဉ်တော်ဘေကွေပုံညာထေနောအဲ့ဒီရတဲ့တိုက်ပွင့်တော်ဆိုင်တော့မကေတိတိုက်ပွင့်တော်ကုန်းကခရော့မဲ့ပော့ကေပုံညာရဲအေဝိပဿနာဉာဏ်ပုံညာနဲ့တိုက်ပွင့်မှမဲ့ဉာဏ်ပုံညာကဤကွန်တဲ့အလော့ကေမဲန်မင်းញံပညာလေးတိုက်ပွင့်ပလွန်မကေတဲ့အေပောင်းကေကတိပြတော့ကခိုးရဝဲပုတ်ချီပေါ်တော့လောအရံကုနကရအေဒီယောဇဲအေဒီတိနေဟောတိဣတိဝေဘရောဆဆဝေအန္တလင်းသုံးသွင်းတုံငဟုအမုခုံးတော်ဆက်ជីវီတော်ဖွေခွေရေလမွတ်တော်ယောဇဲဣတိယဝဲရေတဲ့တောင်းကဏိဖဲကလေးကယောဇဲဘရောဆဆဝေရေတောင်းကဏိကောက်ကလေးကအေဒီတိနေဧကရောရပောပရကံမကောကေသတ္ထေဆွေလဲသောတ္တကေဟောရဥတ္တပပောဉ္ဇဏောဩဓိတောနုတောရတောင်းေပောင်ကေမတိုက်ပွင့်တောကုင္ကောထောသောမေပတောင္ကောထောညေသောရပောပရကံနောကောအဲ့နိလိတုသောပောင်ကေညိမေဝတ်ဥစ္စင္ရုံရုကုတေအဟုဇွန်ကြိကရောကောကြပတောနရသောဇေတေတောင်းကောပောင်ကေမတိုက်ပွင့်တောကုင္ကောထောကရောရပောပရကံကောជីវិតងយើងពួកមេចាញ់តំងលំយំក៏កំលីអមកងចាញ់មងលំយំម៉ាម៉ាឧសិងរងរុគុតេចាញ់មងលំយំមោកតិបឧសិងរងរុគុតេអហុចន្ទជ័យក្រោកោចអបតនរៈគុណករយមន្តោនិក្រោលេកកិតានិព្រេលេកកិតោអេថោបពរកានក្ររោបពរកានោយរៈដៃពួនមេកេតិបោកេញិមវ៉ាឧសិងពុပောင်းကင်ညီမဲချိုင်းလမ်းပြမမဥစင်ပုကကြီးကတော့ထိုင်းဆက်ရှိတော်ဆိုင်တော်ရံကုနကရဧကရရလုံအစမနောကတိကရရလမောပရောရတိသတ္ထေဆိုင်လိုက်ဟောရဩတပကျကေသတ္တပောဉ္ဇနောဧကရရကျွန်တော်တေကုန်းကနှက်စကရစွန်တကဲကလေးဟုတ်ချက်ချုံပုတတိတောကရရဟပပရကဲနတောကရရပရောပရောအနောကဲဧသောပောပရကံရညေကောခါစီကရပ်ညေသောရဟပောပရကံပွန်ကရပ်ညေသောရဟပောပရကံညေကောခါစီကုံကသောညေသောရဟပောပရကံဗမ္နောယရတိုက်ပွင့်သည်ဧပောင်းကေတိုက်ပွင့်ကသောညေသောရဟပောပရကံကတိညေကောခါစီညေသောရဟเจเจတံအတ္တညေသောရတညမလိုက်နုံအစံလေမေကေအတောတောပောင်းကေညေသောရဟနုတိသောညေသောရဟပောပရကံကကေတိုက်ပွင့်ညေထောင်ညစ်သဘရာပေါ်ပရကဲနော်တိုက်ပွိုင်းမကေဒီကရပ်ညစ်သဘရာပေါ်ပရကဲနော်တိုက်ပွိုင်းနော်ဒါတော့တဲ့အိတ်ကရပ်ညစ်သဘရာပေါ်ပရကဲနော်တိုက်ပွိုင်းမကေဒီအလေးလေးချစ်ကချစ်ကောက်လေးတောင်ညစ်သဘရာတည်ကြဲတယ်မိကေတိုင်းမုံညစ်သဘရာတည်ထောင်ညစ်သဘရာပေါ်ပရကဲနော်ကတိုက်ပွိုင်းပွန်ကရပ်ညစ်သဘရာပေါ်ပရကဲနော်ကကိတိုက်ပွိုင်းညီတိုက်ပွိုင်းမကေဒီအိတ်ကွန်တတောင်ညစ်သဘရာတည်ကြဲတယ်အဲ့ဒီမလွန်တော့ပွိုင်းကမွန်ကေတဘောတုံထောင်းတော့တွေ့မကေတဲ့အော်ထောင်းညစ်စပရောတော့ပမ္နောနုဆိုမွန်ကေတဘောတုံထောင်းပမ္နောတဲ့ဂျေကချကကကေတိုင်ပွင့်ကထောင်းညစ်စပရောမန်အော်ညိပနောကထောင်းညစ်စပရောလုံအစံကထောင်းလေကရောအော်မကောကေပွန်ကရောမကောကေဝိပဿနာဉာဏ်ပညာမေဉာဏ်ပညာနော်ချောင်းလှန်အတ်ပရောအရံဝိပဿနာဉာဏ်ပညာမေဉာဏ်ပညာနော်အလောကမကေတဲ့သောသောထေဆိုင်လဟောရဩတပအောစံကျနောတိုက်ပွင့်အတွေ့တွေ့ဟတ်ညကိုခါစီဆိုင်နောခုနကရအကညစဘရတော့အေထောဗမ္နောကကေတိုက်ပွင့်မန်ညညံကေတိုက်ပွင့်မန်ဗမ္နောလေကကေလူဝိရံတက်ဆောမန်အော့ညိကဲလောကြဆိုင်နောအတေတိဩထောတဘောတုံထောမန်နောကေပြန်ရချုကရောကြောကောသောပွင့်တဲ့ညမလိုင်ကေဟမ်ကောတဘောတုံထောမရေဆိုင်ဘူးကလေကံကေကလံဘန်မွိုင်းလောတဘောတုံထောမရေဆိုင်ဘူးကလေကံသောဉ္ဇစ္စရပေါ်ပြကံအစုံကလမန္တမန္ကလဲ့ချမောချမောဖွယ်ကကဒိုင်ပွိုင်းမန်တို့ဒီ
ဘရောကဆယ်စမေတောလမနုံကပွန်ကြီးကရောကရက်နုံထော်မကော့ကေထော်တိုက်ခက်စမှုတည်းရဲ့ဤတို့တဲ့မဲ့ကဲဆိုရှိပွန်တကန်တော့အဆမ်ကလမန်လမန်ကဲလာကျမောကျမောဖွယ်ဖုံမလောစွာကက်ကေလောက်ကေမန်အတုယ်ပောင်းကေရောမေပရောမေပဒမ်ကကြီးကရောတော့မေပဲ့ရမ်ကတိတ်နုံနေပန်ကမ်အိုးကညီစဘရောတော့ပဲ့ရမ်ကတိတ်နုံနေပန်မန်စမ်ကညီဖတ်ညီကလဲရမွိုက်ကေ